ܨܠܝܒܐ ܕܚܘܝ ܚܝܠܐ ܬܡܝܗܐ، ܠܘܢܝ ܐܢܫܐ، ܠܘܢܝ ܐܢܫܐ، ܒܟܬܝ ܬܪܡܪܡ ܩܪܢܐ ܕܥܕܬܐ، ܡܐܝܟܐ ܘܠܗܠ، ܡܐܝܟܐ ܘܠܗܠ. ܨܠܝܒܐ ܕܢܘܗܪܐ ܕܒܪܩ ܥܠܡܐ، ܡܢ ܛܝܘܬܐ، ܡܢ ܛܝܘܬܐ، ܗܒܠܝ ܢܘܗܪܐ ܠܥܝܢܝ ܡܬܐ، ܕܚܙܐ ܫܘܒܚܟ، ܕܚܙܐ ܫܘܒܚܟ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܐܕܝܘܡ ܡܢܕܪܫ ܝܘܚ ܥܡܘܟܘܢ ܓܘ ܚܕܐ ܬܦܩܬܐ ܚܕܬܐ ܥܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ ܐܦܣܩܘܦܐ. ܘܡܠܘܐܢ ܕܐܕܝܘܡ ܒܬ ܗܘܐ ܒܣ ܕܡܫܟܚܬܐ ܕܨܠܝܒܐ، ܝܢ ܒܘܬ ܨܠܝܒܐ، ܘܩܡܘܕܝ ܟܐ ܣܓܕܚ ܠܨܠܝܒܐ، ܘܐܝܡܢ ܦܝܫܠܗ ܡܫܝܚܐ ܨܠܝܒܐ. ܒܪܟ ܡܪܝ ܟܣܝ ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܬܦܩܬܢ ܕܐܕܝܘܡ، ܕܒܗܝܒܝ ܝܘܢ ܩܕ ܓܘ ܟܠ ܕܐܢܐ ܡܠܘܐܐ ܕܗܡܙܘܡܐ ܝܘܚ ܒܣܗ، ܩܕ ܝܢܐ ܩܐ ܦܝܕܐ ܘܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܟܣܝ ܐܕܝܘܡ ܡܠܘܐܢ ܐܝܟ ܕܡܘܕܥ ܠܝ ܝܠܗ ܒܣ ܕܨܠܝܒܐ ܩܕܝܫܐ، ܘܐܝܡܢ ܦܝܫܠܗ ܡܫܝܚܐ ܘܩܡܘܕܝ ܟܐ ܣܓܕܚ ܠܨܠܝܒܐ. ܐܝܢܐ ܡܢ ܩܕܡ ܕܥܒܪܚ ܓܘ ܒܘܩܪ̈ܐ ܟܣܝ، ܡܢ ܣܒܒ ܗܡܙܡ ܗܘܐ ܠܢ، ܗܘ ܡܠܘܐܐ ܕܥܒܪܗ ܝܗܘܐ ܒܣ ܕܙܩܝܦܘܬܐ. ܐܢ ܡܨܝܬܘܢ ܚܕ ܡܢܕܝ ܒܟܪܝܘܬܐ ܡܕܥܝܬܘܢ ܠܢ، ܩܕ ܡܨܚ ܥܒܪܚ ܓܘ ܒܘܩܪ̈ܐ ܒܣ ܕܨܠܝܒܐ. ܦܪܕܘܢ ܟܣܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܣܝܡܐ ܩܐ ܫܐܠܢ ܩܐ ܕܐܗܐ ܬܦܩܬܐ ܡܢܕܪܫ ܩܕ ܕܐܗܐ ܬܦܩܬܐ ܕܥܒܕܐ ܝܘܚ ܒܗܝܪܬܐ ܕܐܠܗܐ، ܐܝܟ ܕܗܡܫܐ ܟܐ ܛܠܒܚ ܩܕ ܐܘܢ ܝܗܒܠ ܠܢ ܝܕܥܬܐ ܘܦܪܡܝܬܐ ܩܕ ܡܨܚ ܟܠ ܡܢܕܝ ܕܗܡܙܡܚ ܠܗ ܕܗܘܐ ܩܐ ܚܩܪܐ ܕܫܡܗ. ܐܡܝܢ. ܘܨܠܚ ܗܡܫܐ ܛܠܒܚ ܩܕ ܐܘܢ ܝܗܒܠ ܠܢ ܚܟܡܬܐ، ܥܩܠܕܪܘܬܐ، wisdom، ܕܡܢ ܡܪܝܐ ܐܬܝܐ، ܕܝܠܗ ܒܘܫ ܥܠܝܬܐ ܡܢ ܥܠܡܐ ܒܓܢܗ. ܘܠܦܘܬ ܗܡܙܡܢܢ ܗܡܫܐ ܕܝܢܐ ܟܬܒܐ ܩܕܝܫܐ ܕܝܠܗ ܡܒܘܥܐ ܕܚܝ̈ܐ ܩܐ ܕܝܢ. ܐܝܟ ܕܡܘܕܟܪܘܟ، ܩܕ ܐܚܢܢ ܓܘ ܕܗܝ ܬܦܩܬܐ ܐܚܪܬܐ ܗܡܙܡ ܗܘܐ ܠܢ ܒܟܡܝܠܘܬܐ ܒܣ ܕܙܩܝܦܘܬܐ ܕܡܪܢ. ܒܥܝܢ ܚܕ ܡܢܕܝ ܡܢܕܪܫ ܩܕ ܣܒܒ ܐܕܝܘܡ ܗܡܙܡܬܢ ܝܠܗ ܒܣ ܕܨܠܝܒܐ ܘܡܫܟܚܬܐ ܕܨܠܝܒܐ. So ܒܥܝܢ ܚܕ ܐܘܪܚܐ ܟܪܝܬܐ ܩܕ ܡܕܟܪܢ ܩܕ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ ܐܝܡܢ ܕܟܬܒ ܠܗܘܢ ܩܐ ܕܝܢ ܒܣ ܕܙܩܝܦܘܬܐ ܕܡܪܢ، ܠܐ ܝܗܒܠ ܠܗܘܢ ܟܠ ܡܢܕܝ، ܐܡܪܚ، ܕܐܟܝ ܦܝܫܠܗ ܡܚܝܐ ܘܩܡܟܝܐ ܘܒܙܡܪ̈ܐ ܘܫܪܟܐ ܕܡܢܕܝܢ̈ܐ. ܩܐ ܕܝܗܝ ܐܢܢܩܝܬܐ ܝܗܘܐ ܩܕ ܐܚܟܝ ܡܕܥܝ ܗܘܘ ܩܕ ܝܫܘܥ ܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܘܐܚܪܢܐ ܓܘ ܕܗܝ ܬܦܩܬܐ ܕܥܒܪ ܐܢܐ ܐܝܟ ܕܐܡܪܝ، ܗܘܡܙܡ ܠܝ ܒܟܡܝܠܘܬܐ ܥܠ ܕܐܗܐ ܡܢܕܝ. ܐܝܢܐ ܙܩܝܦܘܬܐ ܐܝܟ ܕܡܘܕܥ ܗܘܐ ܠܝ ܙܐ ܝܗܘܐ ܐܘܪܚܐ ܕ execution، ܝܗܘܐ إعدام ܥܒܕܝ ܗܘܘ ܠܐܢܫ̈ܐ، ܩܛܠܝ ܗܘܘ ܠܐܢܫ̈ܐ. ܘܗܝܓܗ ܒܙܒܢܐ ܕܡܪܢ 2000 ܫܢ̈ܐ ܡܢ ܩܕܡ ܐܕܝܐ، ܝܗܘܐ ܒܐܘܪܚܐ ܕܙܩܝܦܘܬܐ. ܘܙܩܝܦܘܬܐ ܒܕܝܪܐ ܝܠܗ ܠ1700 ܫܢ̈ܐ ܡܢ ܩܕܡ ܡܫܝܚܐ. ܐܝܟ ܕܐܡܪܝ، ܒܙܒܢܐ ܕܦܪܥܘܢ ܐܝܡܢ ܒܩܛܠܐ ܝܠܗ ܩܐ ܪܫܐ ܕܝܦܝܢ̈ܐ، رئيس الخبازين ܕܝܗ. ܐܝܢܐ ܚܕ ܡܢܕܝ ܒܚܙܝܐ ܝܘܚ ܓܘ ܗܡܙܡܢ ܕܡܪܢ ܓܘ ܝܘܚܢܢ ܐܘܢܓܠܣܛܐ ܐܝܡܢ ܒܟܬܒܐ ܝܠܗ ܩܦܠܐܘܢ 3 ܡܢ ܓܪܓܐ ܕ14 ܗܠ 15، ܒܐܡܪܐ ܝܠܗ ܡܪܢ: ܕܐܟܝ ܕܡܘܪܡ ܠܗ ܡܘܫܐ ܚܘܘܐ ܓܘ ܒܪܝܐ، ܗܕܟܐ ܘܓܒ ܝܠܗ ܕܦܐܫ ܡܘܪܡܐ ܒܪܘܢܐ ܕܐܢܫܐ. ܟܠ ܐܢܫܐ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܡܪܢ ܡܢ ܩܕܡ ܙܩܝܦܘܬܗ ܒܬ ܚܙܚ ܓܘ ܡܬܝ 16 ܘܠܘܩܐ ܘܡܪܩܘܣ ܘܝܘܚܢܢ، ܡܢ ܩܕܡ ܙܩܝܦܘܬܗ ܗܡܙܘܡܐ ܝܠܗ ܡܘܕ ܡܘܬܐ ܒܬ ܡܐܬ. ܘܟܠܗ ܒܝܕܥܝܐ ܝܗܘܐ ܡܘܕ ܚܫܐ ܒܬ ܩܒܠ ܗܘܐ ܘܫܪܟܐ. ܐܝܢܐ ܩܡܘ ܡܪܢ ܐܗܐ ܡܢܕܝ ܐܡܝܪܗ ܓܘ ܝܘܚܢܢ ܩܕ ܕܐܟܝ ܕܡܘܫܐ ܡܘܪܡ ܠܗ ܚܘܘܐ ܓܘ ܒܪܝܐ؟ ܣܒܒ ܐܢ ܕܥܪܚ ܠܟܬܒܐ ܕܡܢܝܢܐ ܝܢ عدد، ܝܢ Numbers، ܩܕ ܐܝ ܝܠܗ ܚܕܐ ܩܘܡܬܐ ܩܘܪܒܐ ܕ1400 ܫܢ̈ܐ ܙܘܕܐ ܡܢ ܩܕܡ ܡܪܢ. ܒܚܙܝܐ ܝܘܚ ܓܘ ܩܦܠܐܘܢ ܕ21 ܕعدد ܝܢ ܡܢܝܢܐ، ܩܕ ܒܚܙܝܐ ܝܘܚ ܐܝܡܢ ܕܡܢ ܒܬܪ ܦܝܫܐ ܝܢܐ ܒܢܝ̈ ܝܣܪܝܠ ܦܘܠܛܐ ܡܢ مصر، ܐܝܟ ܝܗܘܕܝ̈ܐ ܪܒܐ ܛܪܛܡܢ̈ܐ ܝܢܐ. ܪܒܐ ܛܪܛܡܢ̈ܐ ܐܢܫ̈ܐ ܘܗܠ ܐܕܝܐ ܝܢܐ ܛܪܛܡܢ̈ܐ. ܩܐ ܒܘܬ ܕܐܗܐ ܪܒܐ ܛܪܛܘܡܐ ܝܢܐ ܠܡܘܫܐ ܘܠܐܠܗܐ. ܒܐܡܪܐ ܝܢܐ ܩܕ ܩܡ ܦܠܛܬ ܠܢ ܓܘ ܕܐܗܐ ܒܪܝܐ، ܠܐ ܠܚܡܐ ܐܝܬܠܢ، ܠܐ ܡܝܐ ܐܝܬܠܢ، ܫܘܪܐ ܠܗܘܢ ܛܪܛܘܡܐ. ܡܪܝܐ ܒܟܪܒܐ ܝܠܗ. ܡܪܝܐ ܫܕܘܪܐ ܝܠܗ ܚܘܘ̈ܬܐ، ܫܪܘܝܐ ܝܢܐ ܒܢܝܨܐ ܩܐ ܒܢܝ̈ ܝܣܪܝܠ ܘܪܒܐ ܡܢܝܗܝ ܒܡܝܬܐ ܝܢܐ. ܐܝܢܐ ܐܝܡܢ ܕܡܘܫܐ ܒܛܠܒܐ ܝܠܗ ܡܢ ܡܪܝܐ ܩܕ ܡܟܠܝ ܠܗ ܐܗܐ ܡܢܕܝ، ܐܗܐ ܡܘܬܢܐ ܟܠܐ، ܒܐܡܪܐ ܝܠܗ ܡܪܝܐ ܩܐ ܡܘܫܐ، ܒܐܡܪܐ ܝܠܗ ܬܪܨ ܠܘܟ ܚܕ ܚܘܘܐ ܡܢ نحاس، ܡܢ ܚܫܐ، ܘܡܬܒ ܠܗ ܠܥܠ، ܚܕ ܕܘܟܐ ܪܡܬܐ. ܘܐܝܡܢ ܕܚܕ ܐܢܫܐ ܢܝܨ ܠܗ ܗܘ ܚܘܘܐ، ܚܕ ܢܝܨ ܠܗ ܚܘܘܐ، ܡܘ ܥܒܕ؟ ܒܠܗ ܦܪܬܠ ܠܗ، ܓܫܩ ܒܕܗܘ ܚܘܘܐ ܕܝܠܗ ܠܥܠ ܬܠܝܐ. ܐܝܡܢ ܓܫܩ ܒܝܗ، ܗܘ ܐܢܫܐ ܠܐ ܡܐܬ. ܒܘܬ ܕܐܗܐ، ܐܝܟ ܕܐܡܝܪܝ ܩܕ ܡܪܝܐ، ܝܥܢܝ، ܦܩܕܐ ܝܠܗ ܩܐ ܡܘܫܐ ܬܪܨ ܠܗ ܚܕ ܚܘܘܐ ܡܢ نحاس، ܟܐ ܒܚܙܝܐ ܝܘܚ ܓܘ عدد ܝܢ ܡܢܝܢܐ 21 ܓܪܓܐ ܕ9 ܒܐܡܪܐ، ܘܬܘܪܨ ܠܗ ܡܘܫܐ ܚܘܘܐ ܕܢܚܫܐ ܝܢ نحاس، ܘsilver، ܡܘܬܒ ܠܗ ܥܠ ܚܕ ܕܘܟܐ ܪܡܬܐ، ܘܗܘܐ ܠܗ ܐܢ ܚܕ ܐܢܫܐ ܒܢܝܨܐ ܗܘܐ ܚܘܘܐ، ܓܘܫܩ ܠܗ ܠܚܘܘܐ ܕܗܘ نحاس ܝܢ ܗܘ ܢܚܫܐ، ܗܘ ܐܢܫܐ ܚܝܐ ܠܗ، ܝܥܢܝ ܠܐ ܡܝܬ ܠܗ. ܡܪܢ ܐܝܡܢ ܕܐܡܝܪܐ ܠܗ ܐܗܐ، ܝܗܘܐ ܡܕܘܥܐ ܓܢܗ ܩܕ ܗܘ ܒܬ ܗܘܐ ܒܚܕ ܦܨܠܐ ܦܐܫ ܬܠܝܐ ܥܠ ܩܝܣܐ ܕܙܩܝܦܐ، ܘܐܝܐ ܝܠܗ ܐܡܪܚ ܓܫܩܬܢ ܐܠܗ، ܐܘܦ ܡܪܢ ܦܝܫ ܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ، ܘܚܘܘܐ ܗܡܫܐ ܝܠܗ ܢܝܫܢܩܐ ܕܚܛܝܬܐ. So ܐܚܢܢ ܙܐ ܐܝܡܢ ܦܝܫܐ ܝܘܚ ܡܚܝܐ ܣܡܢ̈ܐ ܢܝܨܐ ܒܚܘܘܐ ܕܣܛܢܐ، ܒܠܢ ܒܬ ܦܪܬܠܚ ܠܗ ܘܒܬ ܓܫܩܚ ܠܨܠܝܒܐ ܕܡܪܢ، ܒܬ ܓܫܩܚ ܐܠܗ، ܡܢ ܚܛܝܬܐ ܒܬ ܚܝܚ ܘܚܝ̈ܐ ܒܬ ܩܢܚ ܠܗܘܢ ܒܡܘܬܐ ܕܡܪܢ ܥܠ ܩܝܣܐ ܕܙܩܝܦܐ. So ܡܪܢ ܒܣܝܪܐ ܝܠܗ ܚܕ ܝܣܘܪܐ، ܚܕ typology. ܠܐܟܐ ܡܘܫܐ ܬܘܪܨ ܠܗ ܚܘܘܐ، ܐܢܫ̈ܐ ܕܢܝܨܝ ܗܘܘ ܡܢ نحاس، ܐܢܫ̈ܐ ܕܢܝܨܝ ܗܘܘ ܠܗܘܢ ܚܘܘܐ، ܓܫܩܝ ܗܘܘ ܒܕܗܘ ܚܘܘܐ ܕܝܗܘܐ ܬܠܝܐ ܒܕܗܝ ܕܘܟܐ ܪܡܬܐ، ܟܐ ܚܝܝ ܗܘܘ ܠܐ ܡܝܬܝ ܗܘܘ. ܐܚܢܢ ܡܪܢ ܦܝܫ ܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ، ܐܝܡܢ ܦܝܫܐ ܝܘܚ ܢܝܨܐ ܒܚܘܘܐ ܕܣܛܢܐ، ܓܫܩܚ ܒܡܪܢ، ܬܘܒܚ، ܐܘܦ ܐܚܢܢ ܒܬ ܚܝܚ ܘܒܬ ܗܘܝ ܠܢ ܚܝ̈ܐ ܐܒܕܝܢܝ̈ܐ ܒܦܪܘܩܢ ܡܪܢ ܝܫܘܥ ܡܫܝܚܐ. ܐܡܝܢ. ܐܝܐ ܝܗܘܐ ܚܕ ܡܢܕܝ ܟܪܝܘܬܐ. ܟܣܝ، ܗܕܝܐ ܚܙܝܬܐ ܕܟܬܒܐ ܩܕܝܫܐ ܓܘ ܝܬܝܩܐ ܚܕܬܐ ܒܘܬ ܨܠܝܒܐ، ܐܢ ܡܨܝܬܘܢ ܚܕ ܢܘܗܪܐ ܝܗܒܝܬܘܢ ܠܢ. ܝܥܢܝ ܕܐܟܝ، ܡܘܕܝ ܓܫܩܝ ܥܠ ܨܠܝܒܐ. ܗܠܒܬ، ܐܝܟ ܕܐܡܝܪܝ ܩܕ، ܝܥܢܝ، ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ ܒܟܬܒܐ ܝܢܐ ܩܐ ܕܝܢ ܐܚܟܝ ܒܘܬ ܙܩܝܦܘܬܐ ܕܡܪܢ. ܘܐܢ ܐܢܢܩܝܬܐ ܝܠܗ ܩܕ ܝܕܥܚ ܩܕ ܙܩܝܦܘܬܐ ܝܢ ܙܩܝܦܐ ܠܐ ܦܐܫ ܗܘܐ ܡܘܦܠܚܐ ܓܘ ܕܐܢܝ ܕܪ̈ܐ ܩܕܡܝ̈ܐ، ܗܠ 300 ܫܢ̈ܐ ܠܐ ܦܐܫ ܗܘܐ ܡܘܦܠܚܐ ܐܝܟ ܢܝܫܢܩܐ ܕܟܪ̈ܣܛܝܢܐ. ܩܐ ܒܘܬ ܕܐܗܐ ܐܢ ܓܫܩܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ، 1 ܩܘܪ̈ܢܬܝܐ، ܩܦܠܐܘܢ ܩܕܡܝܐ ܓܪܓܐ 18، ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܒܐܡܪܐ ܝܠܗ: ܣܒܒ ܗܡܙܡܢ ܕܙܩܝܦܐ ܩܐ ܕܐܢܝ ܕܝܢܐ ܬܠܝܩܐ ܐܚܡܩܘܬܐ ܝܠܗ، ܐܝܢܐ ܐܠܢ ܕܝܘܚ ܒܚܝܐ ܚܝܠܐ ܕܐܠܗܐ ܝܠܗ. ܝܥܢܝ ܦܘܠܘܣ ܫܠܝܚܐ ܡܘ ܒܥܝܐ ܗܡܙܡ، ܐܝܓܗ ܕܒܐܡܪܐ ܝܠܗ ܠܐܟܐ ܒܣ ܕܙܩܝܦܘܬܐ، ܠܐ ܝܠܗ ܒܪܡܙܐ ܠܨܠܝܒܐ ܒܓܢܗ، ܐܠܐ ܒܪܡܙܐ ܝܠܗ ܠܕܗܘ action، ܠܕܗܘ ܡܢܕܝ، ܗܘ ܥܒܕܐ ܕܦܝܫ ܠܗ ܥܒܝܕܐ ܒܙܩܝܦܘܬܐ. ܝܥܢܝ ܗܡܙܘܡܐ ܝܠܗ ܒܣ ܕܡܘܬܐ ܕܡܪܢ. ܒܡܘܬܐ ܕܡܪܢ ܘܕܒܚܬܗ ܥܠ ܩܝܣܐ ܕܙܩܝܦܐ ܕܗܘܐ ܠܗ ܗܘ ذبيحة ܩܕ ܐܠܗܐ ܩܘܒܠ ܠܗ، ܚܛܝܬ̈ܢ ܦܝܫ ܠܗܘܢ ܦܘܨܝܐ. So ܒܬ ܚܙܚ ܗܡܫܐ ܓܘ ܗܡܙܡܢܗ ܩܕ ܗܡܫܐ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܙܩܝܦܘܬܐ، ܝܠܗ ܒܣ ܕܡܘܬܐ ܕܡܪܢ، ܗܘ ܥܒܕܐ ܕܦܝܫ ܠܗ ܬܘܡܡܐ ܐܝܟ ܕܐܡܪܝ. ܚܪܬܐ ܐܘܦ ܓܘ ܓܠܛܝ̈ܐ، غلاطية، ܩܦܠܐܘܢ 6 ܡܢ ܓܪܓܐ 12 ܗܠ 14، ܒܐܡܪܐ ܝܠܗ: ܐܝܢܐ ܐܢܐ ܠܐ ܗܘܐ ܠܝ ܕܥܒܕܢ ܫܘܒܗܪܐ ܫܒܘܩ ܡܢ ܒܙܩܝܦܐ ܕܡܪܢ. ܙܐ ܐܢ ܩܪܚ ܠܗ ܐܝܐ، ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܩܕ ܦܘܠܘܣ ܫܠܝܚܐ ܡܕܟܘܪܗ ܝܠܗ ܩܐ ܓܠܛܝ̈ܐ. ܐܝܟ ܕܐܡܪܝ ܓܠܛܝ̈ܐ ܝܠܗ ܓܘ ܐܣܝܐ ܙܥܘܪܬܐ ܝܢ ܬܘܪܟܝܐ ܕܐܕܝܘܡ، ܘܓܘ ܩܦܠܐܘܢ ܕ6 ܡܢ ܓܪܓܐ 12 ܗܠ 14، ܒܐܡܪܐ ܝܠܗ: ܐܝܢܐ ܐܢܐ ܠܐ ܗܘܐ ܠܝ ܕܥܒܕܢ ܫܘܒܗܪܐ ܐܠܐ ܐܢ ܒܙܩܝܦܐ ܕܡܪܢ ܝܫܘܥ ܡܫܝܚܐ، ܕܒܝܗ ܥܠܡܐ ܙܩܝܦܐ ܝܠܗ ܐܠܝ ܘܐܢܐ ܠܥܠܡܐ. ܝܥܢܝ ܦܘܠܘܣ ܫܠܝܚܐ ܡܘ ܒܥܝܐ ܐܡܪ؟ ܒܥܝܐ ܐܡܪ ܩܐ ܕܝܢ ܙܩܝܦܘܬܐ، ܨܠܝܒܐ ܕܡܪܢ، ܙܩܝܦܘܬܐ، ܡܘܬܐ ܕܡܪܢ، ܝܠܗ ܗܘ ܡܢܕܝ ܩܕ ܐܚܢܢ ܒܐܬܝܐ ܝܘܚ، ܒܡܛܝܐ ܝܘܚ ܐܠܗ، ܒܡܛܝܐ ܝܘܚ ܠܡܪܢ ܝܫܘܥ ܡܫܝܚܐ، ܐܚܢܢ ܡܢ ܥܠܡܐ ܦܪܩܐ ܝܘܚ، ܘܐܚܢܢ ܒܚܝܐ ܝܘܚ ܒܚܕܐ ܦܬܐ ܚܕܬܐ، ܒܕܐܢܝ ܚܝ̈ܐ ܕܦܝܫ ܠܗܘܢ ܝܗܒܐ ܩܐ ܕܝܢ، ܝܥܢܝ transform ܥܒܕܐ ܝܢܐ ܚܝ̈ܢ، ܦܝܫܐ ܝܢܐ ܟܠܗ ܚܝ̈ܢ ܫܘܚܠܦܐ، ܐܝܡܢ ܓܫܘܩܐ ܝܘܚ ܠܙܩܝܦܘܬܐ ܕܡܪܢ. ܥܠܡܐ ܙܩܝܦܐ ܝܠܗ ܐܠܝ ܘܐܢܐ ܠܥܠܡܐ. ܝܥܢܝ ܐܝܟ ܕܐܡܪܚ، ܡܢ ܥܠܡܐ ܦܪܝܩܐ ܝܘܢ ܘܐܢܐ ܠܥܠܡܐ ܦܘܪܩܐ ܝܘܢ ܡܢ ܓܢܝ. ܐܢܐ ܘܕܝܢ، ܝܥܢܝ ܡܢ ܫܗܘܬܝܬ̈ܐ، ܡܢ ܙܘܙܐ، ܡܢ ܕܘܠܬܐ، ܡܢ ܟܠ ܡܢܕܝ. ܟܠ ܡܢܕܝ ܒܙܩܝܦܐ ܕܡܪܢ ܐܚܢܢ ܦܪܝܩܐ ܝܘܚ. ܐܚܢܢ ܠܐ ܝܘܚ ܡܢ ܕܐܗܐ ܥܠܡܐ. ܐܝܟ ܕܡܫܝܚܐ ܐܡܝܪܗ ܓܘ ܝܘܚܢܢ: ܐܢܝ ܠܐ ܝܢܐ ܡܢ ܥܠܡܐ ܕܐܟܝ ܕܐܢܐ ܠܐ ܝܘܢ ܡܢ ܥܠܡܐ. ܚܪܬܐ ܐܢ ܓܫܩܚ ܡܢܕܪܫ ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܡܢܕܪܫ ܩܐ ܓܠܛܝ̈ܐ ܓܘ ܐܓܪܬܐ ܕ2، ܩܦܠܐܘܢ 2 ܡܥܢܝܐ، ܘܓܪܓܐ ܕ20، ܒܐܡܪܐ ܝܠܗ: ܥܡ ܡܫܝܚܐ ܡܚܝܐ ܝܘܢ ܙܩܝܦܐ، ܐܝܢܐ ܚܝܐ ܝܘܢ ܡܢܕܪܫ ܠܐ ܐܢܐ، ܐܠܐ ܡܫܝܚܐ ܚܝܐ ܝܠܗ ܒܝܝ. ܝܥܢܝ ܦܘܠܘܣ ܫܠܝܚܐ ܒܥܝܐ ܐܡܪ ܟܠܗ ܡܢܕܝܢ̈ܐ ܕܥܠܡܐ ܡܘܣܩܐ ܠܝ ܡܢ ܙܩܝܦܐ ܕܡܪܢ، ܡܚܐ ܠܝ ܬܡܐ. ܝܥܢܝ حقد ܕܝܝ، ܣܢܝܬܐ ܕܝܝ، شريعة ܕܝܢ ܗܘܐ ܕܒܝܩܐ ܒܝܗ، ܫܗܘܬܝܬ̈ܐ، ܟܡܪ̈ܝܬܐ، ܩܛܠܐ، ܣܒܒ ܐܘܢ ܝܗܘܐ ܗܙܪ ܐܝܡܢ ܣܛܦܢܘܣ، ܒܐܡܪܐ ܐܢܝ ܟܠܗ ܡܚܝܐ ܝܘܢ ܠܙܩܝܦܐ. ܘܒܐܡܪܐ ܐܢܐ ܗܕܝܐ ܒܙܩܝܦܐ ܠܐ ܝܘܢ ܐܢܐ ܚܝܐ، ܐܠܐ ܡܫܝܚܐ ܒܚܝܐ ܝܠܗ ܓܘܝ. ܕܐܝܬ، ܝܥܢܝ ܒܚܕ ܐܘܪܚܐ ܐܝܟ ܕܐܡܪܢ، ܐܢ ܚܕ ܒܪܢܫܐ ܐܡܪ ܐܢܐ ܝܘܢ ܟܪܘܒܐ، ܝܘܢ ܟܝܢܢܐ، ܝܣܢܢ ܩܐ ܐܢܫ̈ܐ، ܗܝܟ ܥܕܢܐ ܠܐ ܡܨܐ ܗܘ ܒܪܢܫܐ ܩܕ ܫܚܠܦ، ܐܠܐ ܡܚܝ ܠܗܘܢ ܟܠܗ ܕܪܕܗ ܘܚܫܗ ܥܠ ܙܩܝܦܐ ܩܕ ܡܫܝܚܐ ܚܝܐ ܓܘܗ. ܘܐܝܡܢ ܕܡܫܝܚܐ ܚܝܐ ܒܝܢ، ܗܝ ܥܕܢܐ ܒܬ ܡܚܒܚ ܚܕ ܗܘ ܐܚܪܢܐ. ܒܐܡܪܐ ܝܠܗ، ܘܐܕܝܐ ܐܗܐ ܕܒܚܝܐ ܝܘܢ ܒܣܪܐ ܒܗܝܡܢܘܬܐ ܕܒܪܘܢܐ ܕܐܠܗܐ ܒܚܝܐ ܝܘܢ، ܗܘ ܕܩܡ ܡܚܒ ܠܝ ܘܝܗܒܠ ܠܗ ܓܢܗ ܒܕܠܝ. ܟܡܐ ܒܣܡܬܐ ܝܠܗ ܐܝܡܢ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܫܝܚܐ ܩܡ ܡܚܒ ܠܝ. ܘܐܚܢܢ ܟܠܢ ܐܝܟ ܟܪ̈ܣܛܝܢܐ ܡܫܝܚܐ ܩܡ ܡܚܒ ܠܢ، ܐܚܢܢ ܠܐ ܝܘܚ ܡܘܚܒܘܗ. ܗܘ ܩܡ ܡܚܒ ܠܢ، ܘܠܐ ܐܚܟܝ ܩܡ ܡܚܒ ܠܢ، ܐܠܐ ܐܘܦ ܓܢܗ ܝܗܒܐ ܠܗ ܒܘܬ ܚܛܪ ܕܝܢ. So ܒܘܬ ܕܐܗܐ ܦܘܠܘܣ ܫܠܝܚܐ ܓܫܩܬܗ ܙܩܝܦܘܬܐ ܗܡܫܐ ܝܗܘܐ، ܐܝܟ ܕܐܡܝܪܝ، ܠܕܗܘ ܥܒܕܐ ܕܦܝܫ ܠܗ ܬܘܡܡܐ ܒܝܕ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܪܟ ܡܪܝ ܟܣܝ. ܐܝܟ ܬܫܥܝܬܐ ܟܣܝ، تاريخ، ܐܝܡܢ ܦܝܫܐ ܝܠܗ ܡܫܝܚܐ ܨܠܝܒܐ، ܝܥܢܝ ܦܠܛܐ ܝܠܗ ܨܠܝܒܐ؟ ܝܥܢܝ، ܡܢܕܝ ܩܕܡܝܐ ܝܠܗ ܩܕ ܐܝܟ ܕܐܡܪܚ ܗܡܫܐ، ܐܝܟ ܕܝܠܗ ܗܡܫܐ ܗܡܙܘܡܐ ܬܫܥܝܬܐ ܩܕ ܒܝܕܥܝܐ ܝܘܚ ܓܘ ܕܐܢܝ ܕܪ̈ܐ ܩܕܡܝ̈ܐ، ܠܝܬ ܗܘܐ ܙܩܝܦܘܬܐ ܘܪܫܡܬܐ ܕܨܠܝܒܐ ܘܐܢܝ ܡܢܕܝܢ̈ܐ. ܒܐܬܢ ܐܠܗ ܗܡܫܐ ܟܐ ܡܦܠܚܝ ܗܘܘ ܢܝܫܢܩܐ ܕܢܘܢܐ، fish. ܐܝܢܐ ܐܝܟ ܬܫܥܝܬܐ، ܐܝܟ تاريخ ܡܚܙܘܝܐ ܝܠܗ ܩܕ ܡܫܟܚܬܐ ܕܨܠܝܒܐ ܗܘܝܐ ܝܠܗ ܒܙܒܢܐ ܕܩܘܣܛܢܛܝܢܘܣ ܡܠܟܐ ܓܢܒܪܐ، ܝܥܢܝ ܬܠܒܐ ܕܩܘܣܛܢܛܝܢܘܣ ܡܠܟܐ، ܗܘܝܐ ܝܠܗ، تاريخ ܐܝܟ ܡܚܙܘܝܐ ܝܠܗ ܫܢܬܐ 306 ܗܠ 337، ܐܡܪܚ ܚܘܟܡܐ ܕܝܗ. ܘܩܘܣܛܢܛܝܢܘܣ ܡܠܟܐ، ܝܡܗ ܝܗܘܐ ܗܝܠܝܢܐ ܩܕܝܫܬܐ، ܘܝܗܘܐ ܡܢ ܚܕܐ ܟܠܦܬ ܐܡܪܚ ܟܪܣܛܝܢܬܐ. ܐܝܢܐ ܗܘ ܐܡܪܚ ܠܐ ܝܠܗ ܩܒܘܠܐ ܡܫܝܚܝܘܬܐ، ܐܝܟ ܬܫܥܝܬܐ ܒܐܡܪܐ ܝܠܗ، ܐܬܝܢ ܐܩܠܐ ܝܠܗ ܥܒܕܐ ܡܫܝܚܝܘܬܐ ܠܕܐܢܝ ܫܢ̈ܐ ܐܚܪ̈ܝܐ ܕܚܝܘܗ. ܐܝܢܐ ܓܘ ܫܢܬܐ ܕ312 ܡܢ ܒܬܪ ܡܫܝܚܐ، ܐܝܟ ܚܕ، ܐܡܪܚ حاكم ܘܚܕ ܡܕܒܪܢܐ ܘܚܕ قائد ܓܘ ܦܠܫܐ، ܗܘܝܐ ܝܠܗ ܩܐ ܕܝܗ ܚܕ ܕܫܡܢܝܘܬܐ ܘܚܕ ܦܠܫܐ ܓܘ ܚܕ، ܝܩܪܝ ܠܗ ܚܕ، ܐܡܪܚ، معركة ܝܢ ܚܕ ܦܠܫܐ ܕܓܫܪܐ ܕܡܠܒܝܘ. ܐܢܐ ܗܡܘܢܐ ܝܘܢ ܩܕ ܓܘ ܐܝܛܠܝܐ ܝܠܗ. ܘܗܡܘܢܐ ܝܘܢ ܩܕ ܩܘܣܛܢܛܝܢܘܣ ܬܚܡܘܢܐ ܝܗܘܐ ܩܕ ܕܐܟܝ ܡܨܐ ܩܪܡ ܠܕܐܗܐ ܦܠܫܐ. So ܐܗܐ ܚܕ ܩܝܬ ܒܐܬܝܐ ܝܠܗ ܩܕ ܒܚܠܡܬ ܠܝܠܐ ܒܚܙܝܐ ܝܠܗ ܩܕ ܢܝܫܢܩܐ ܕܨܠܝܒܐ ܒܟܘܟܒܐ ܦܝܫܐ ܥܒܝܕܐ ܐܝܟ ܢܝܫܢܩܐ ܕܨܠܝܒܐ. ܒܐܡܪܐ ܐܗܐ ܡܬܒ ܠܗ ܠܐܬܐ ܕܝܘܟ، ܠܒܝܕܩ ܕܝܘܟ، ܘܐܢܬ ܒܬ ܩܪܡܬ ܠܦܠܫܐ. ܐܗܐ ܡܢܕܝ ܐܝܡܢ ܒܪܝܫܐ ܝܠܗ ܦܩܕܐ ܝܠܗ ܩܐ ܟܠܗ ܥܣܟܪ̈ܘܬܐ ܕܝܗ ܡܬܒܐ ܝܢܐ ܨܠܝܒܐ، ܘܢܝܫܢܩܐ ܕܨܠܝܒܐ ܥܠ ܒܝܕܩܐ ܝܢ ܐܬܐ ܕܝܗ، ܥܒܪܐ ܝܠܗ ܓܘ ܕܐܗܐ ܦܠܫܐ معركة جسر ميليفيو، ܘܒܓܠܒܐ ܝܠܗ. ܘܐܚܪܢܐ ܡܢ ܕܗܝ ܓܗܐ ܪܘܡܐ ܩܒܘܠܐ ܝܠܗ ܟܪܣܛܝܢܘܬܐ، ܫܪܘܝܐ ܝܠܗ ܟܪܣܛܝܢܘܬܐ ܓܘܗ، ܟܕ ܐܗܐ ܝܠܗ ܐܢܢܩܝܬܐ ܩܕ ܐܡܪܢ، ܝܥܢܝ ܫܢܬܐ 312 ܡܫܝܚܝܘܬܐ ܫܪܘܝܐ ܝܠܗ ܓܪܘܣܐ ܘܚܠܘܢܐ ܓܘ ܪܘܡܐ. ܟܕ ܐܚܢܢ ܓܘ ܡܕܢܚܐ، ܐܚܢܢ 312 ܫܢ̈ܐ ܡܢ ܩܕܡ ܥܕܢܐ ܡܫܝܚܝܘܬܐ ܝܗܘܐ ܓܘܢ. ܘܐܝܬ ܗܘܐ ܠܢ ܐܡܪܚ ܪܫܢܘܬܐ ܕܥܕܬܢ ܘܡܕܒܪܢܐ ܕܥܕܬܢ ܘܦܪܣܐ ܘܓܪܘܣܐ ܘܫܪܟܐ. ܐܝܢܐ ܗܝܓܗ ܐܝܛܠܢܝ̈ܐ ܝܢ ܪ̈ܗܘܡܝܐ ܡܢ ܙܕܘܥܬܐ ܨܠܝ ܗܘܘ ܠܬܚܬ، ܓܘ ܪܒܐ ܕܘܟܢ̈ܐ، ܝܥܢܝ ܛܫܝܐ ܝܗܘܐ ܕܝܗܘܐ ܙܕܘܥܬܐ ܡܢ ܙܕܘܥܬܝܗܝ ܡܢ ܢܝܪܘܢ ܘܟܡܪ̈ܝܬܐ ܕܟܐ ܗܘܝ ܗܘܘ. ܒܘܬ ܕܐܗܐ ܒܫܢܬܐ ܕ312 ܐܝܟ ܕܐܡܪܝ ܐܗܐ ܦܠܫܐ ܒܩܪܡܐ ܝܠܗ، ܒܝܕܩ ܡܬܒܐ ܝܠܗ ܢܝܫܢܩܐ ܕܨܠܝܒܐ، ܘܫܪܘܝܐ ܝܠܗ ܟܪܣܛܝܢܘܬܐ ܓܘܗ، ܚܪܬܐ ܩܘܣܛܢܛܝܢܘܣ ܡܠܟܐ ܩܕ ܒܓܢܗ، ܐܡܪܚ ܒܩܪܝܐ ܝܠܗ ܩܐ ܪ̈ܫܢܐ ܕܥܕܬ̈ܐ ܗܝܓܗ، ܥܒܕܐ ܝܠܗ ܗܘ مجمع مسكوني ܩܕܡܝܐ، ܝܥܢܝ ܗܘ ܟܢܘܫܝܐ ܩܕܡܝܐ، ܟܐ ܩܪܚ ܠܗ ܟܢܘܫܝܐ ܕܢܝܩܝܐ، ܬܚܘܬ ܐܡܦܪܛܘܪܘܬܐ ܕܝܗ، ܒܫܢܬܐ 325. ܘܗܠܒܬ ܐܝܡܢ ܕܝܡܗ ܗܝܠܝܢܐ ܒܫܡܥܐ ܝܠܗ ܩܕ ܩܘܣܛܢܛܝܢܘܣ ܒܓܠܒܐ ܝܠܗ ܐܗܐ ܦܠܫܐ، ܘܢܝܫܢܩܐ ܘܚܠܡܐ ܕܝܗܘܐ ܚܙܝܘܗ، ܫܕܘܪܐ ܝܠܗ ܩܕ ܐܙܠܝ ܛܥܝ ܒܬܪ ܨܠܝܒܐ ܕܡܪܢ. ܒܗܘܝܐ ܝܠܗ ܚܕ pilgrimage، ܝܥܢܝ ܚܕ زيارة ܠܐܘܪܫܠܡ، ܐܢܫ̈ܐ ܐܘܦ ܗܝܠܝܢܐ ܒܪܚܫܐ ܝܠܗ ܬܡܐ ܠܐܘܪܫܠܡ ܩܕ ܛܥܝ ܒܬܪ ܨܠܝܒܐ ܕܡܪܢ. ܣܒܒ ܐܢܐ ܗܡܙܘܡܐ ܝܘܢ 312 ܫܢ̈ܐ ܙܘܕܐ ܒܨܘܪܐ ܘܝܢܐ ܥܒܝܪ̈ܐ، ܝܥܢܝ ܡܢ ܒܬܪ ܡܫܝܚܐ ܗܡܙܘܡܐ، ܕܐܟܝ ܡܫܟܚܬ ܠܗ ܨܠܝܒܐ. ܐܝܢܐ ܐܝܟ ܬܫܥܝܬܐ ܒܐܬܝܐ ܝܠܗ ܩܕ ܗܝܠܝܢܐ ܒܐܬܝܐ ܝܠܗ ܡܢ ܐܢܫ̈ܐ ܕܝܗ، ܡܢ ܥܣܟܪ ܕܝܗ ܒܐܬܝܐ ܝܢܐ ܠܐܘܪܫܠܡ، ܘܗܝܓܗ ܓܘ ܐܘܪܫܠܡ ܒܐܡܪܐ ܐܝܬ ܗܘܐ ܚܕ ܐܦܣܩܘܦܐ ܡܟܪܝܘܣ ܝܗܘܐ ܫܡܗ، ܒܫܢܬܐ 326، ܒܩܘܪܐ ܝܢܐ ܡܢܗ، ܚܫܐ ܝܢܐ ܨܚܨܘܝܐ ܝܢܐ، ܒܩܘܪܐ ܝܢܐ ܐܝܟܐ ܝܗܘܐ ܗܝ ܕܘܟܐ ܕܦܝܫܐ ܝܠܗ ܡܪܢ ܡܚܝܐ ܥܠ ܩܝܣܐ ܕܙܩܝܦܐ. So ܡܢ ܝܗܘܕܝ̈ܐ ܐܝܟ ܡܣܦܝܢܘܬܐ ܠܐ ܓܕ ܝܢܐ ܡܚܙܘܝܐ ܝܢܐ ܗܝ ܕܘܟܐ. ܒܐܬܝܐ ܝܢܐ ܒܚܦܪܐ ܝܢܐ، ܒܚܦܪܐ ܝܢܐ، ܓܘ ܕܗܝ ܐܡܪܚ ܓܘ ܕܗܝ ܕܘܟܐ ܕܡܫܝܚܐ ܦܝܫܐ ܝܗܘܐ ܡܚܝܐ ܥܠ ܩܝܣܐ ܕܙܩܝܦܐ ܓܓܘܠܬܐ، ܓܘ ܕܐܝܢ ܦܠܛܐ ܝܠܗ ܪܝܚܐ ܕܒܣܡܐ. ܐܝܡܢ ܡܫܟܘܚܐ ܝܢܐ، ܡܫܟܘܚܐ ܝܢܐ ܬܠܬܐ ܨܠܝܒ̈ܐ. ܐܕܝܐ ܐܢܝ ܒܥܝ ܝܕܥܝ ܐܝܡܢ ܝܠܗ ܨܠܝܒܐ ܕܡܫܝܚܐ. ܒܐܡܪܐ ܓܘ ܕܐܝܢ ܐܠܗܐ ܗܡܫܐ، ܐܡܪܚ ܟܐ ܦܠܚ ܒ mysterious ways، ܐܕܝܐ ܐܡܪܝ ܒܐܘܪ̈ܚܬܐ ܡܥܓܒܢ̈ܐ، ܚܕ ܐܢܫ̈ܐ ܐܡܪܚ ܒܐܬܝܐ ܝܢܐ ܢܒܘܠܐ ܚܕ ܡܝܬܐ ܩܕ ܛܡܪܝ ܠܗ. ܗܝܠܝܢܐ ܡܟܠܘܝܐ ܝܠܗ، ܡܝܬܘܝܐ ܝܢܐ ܙܩܝܦܐ ܢܝܚܐ ܢܝܚܐ ܒܛܥܢܐ ܘܡܚܝܐ ܝܢܐ ܥܠ ܩܕܡܝܐ ܠܕܗܘ ܐܢܫܐ ܠܐ ܝܠܗ ܒܩܝܡܐ. ܚܪܬܐ ܕܬܠܬܐ ܐܝܡܢ ܒܡܚܝܐ ܝܢܐ ܒܩܝܡܐ ܝܠܗ، ܒܝܕܥܝܐ ܝܢܐ ܩܕ ܐܘܐ ܝܠܗ ܙܩܝܦܐ ܕܡܪܢ. So، ܒܘܬ ܕܐܗܐ ܗܠܝܢܐ ܝܗܒܠܬܐ ܝܗܘܐ ܚܒܪܐ ܩܕ ܐܝܡܢ ܕܡܫܟܚܚ ܠܗ، ܒܬ ܡܬܚ ܥܠ ܪ̈ܘܡܝܬܐ ܡܘܬܒܬܐ ܝܗܘܐ ܥܣܟܪ ܢܝܫܢܩܐ ܕܢܘܪܐ، ܒܬ ܛܦܚ ܢܘܪܐ، ܘܐܢ ܥܠ ܛܘܪ̈ܢܐ ܒܫܪܝ ܛܦܘܝܐ ܢܘܪܐ، ܩܕ ܡܛܐ ܚܒܪܐ ܩܕ ܨܠܝܒܐ ܦܝܫ ܠܗ ܡܫܝܚܐ. ܩܐ ܒܘܬ ܕܐܗܐ ܐܝܬܚܪܬ ܐܚܢܢ ܗܡܫܐ ܕܝܘܚ ܗܘܐ ܙܥܘܪ̈ܐ ܝܥܒܕܚ ܗܘܐ ܢܘܪܐ. ܐܗܐ ܝܗܘܐ ܐܘܪܚܐ ܕܡܫܟܚܬܐ ܕܨܠܝܒܐ ܒܚܕܐ ܐܘܪܚܐ. ܣܒܒ ܗܝܓܗ ܠܝܬ ܗܘܐ ܐܝܟ ܕܐܝܬ ܠܢ ܐܕܝܘܡ iPhone ܘfaxes ܝܗܘܐ ܘܬܠܦܘܢ، ܠܝܬ ܗܘܐ. ܐܢܝ ܝܗܘܐ ܐܢ ܐܘܪ̈ܚܬܐ ܠܐ ܓܕ ܢܝܚܐ ܢܝܚܐ ܡܢ ܛܘܪܐ ܠܛܘܪܐ، ܠܐ ܓܕ ܚܒܪܐ ܡܛܝ ܗܘܐ ܠܩܘܣܛܢܛܝܢܘܣ ܩܕ ܦܐܫ ܗܘܐ ܡܘܡܛܝܐ ܩܐ ܕܝܗ. So، ܒܘܬ ܕܐܗܐ ܐܡܪܢ ܩܕ، ܝܥܢܝ، ܡܫܟܚܬܐ ܕܨܠܝܒܐ ܗܘܝܐ ܝܠܗ ܒܙܒܢܐ ܕܩܘܣܛܢܛܝܢܘܣ ܐܡܦܪܛܘܪ ܩܕܡܝܐ، ܒܐܘܪܚܐ ܕܩܕܝܫܬܐ ܗܠܝܢܐ ܕܝܗܘܐ ܝܡܗ، ܘܐܢ ܐܢܫ̈ܐ ܐܡܪܚ ܕܗܘܐ ܠܗܘܢ ܗܝܪܢܐ ܡܘܫܟܚ ܠܗܘܢ ܨܠܝܒܐ، ܘܗܘܐ ܠܗ ܐܚܪܢܐ ܢܝܫܢܩܐ ܩܐ ܕܦܘܪܩܢܐ ܩܐ ܡܫܝܚܝ̈ܐ. ܐܡܝܢ. ܟܣܝ ܬܪܝ ܡܢܕܝܢ̈ܐ، ܡܢܕܝ ܩܕܡܝܐ ܝܠܗ ܩܕ ܐܝܬ ܗܘܐ ܚܕ ܩܛܥܐ ܕܩܝܣܐ ܝܢ لوحة ܐܡܪܚ ܡܘܬܒܐ ܝܗܘܐ ܒܪܫ ܡܪܢ ܥܕܢܐ ܕܝܗܘܐ ܡܚܝܐ ܠܙܩܝܦܐ. ܙܩܝܦܐ ܕܡܪܢ. ܐܝܬ ܗܘܐ ܐܪܒܥܐ ܐܬܘܬ̈ܐ ܐܠܗ INRI. ܒܠܬܝܢܝ. ܐܝܐ ܚܕ. ܕܬܪܝ ܟܣܝ ܩܕ ܐܝܡܢ ܫܘܪܐ ܠܗ ܓܘ ܡܫܝܚܝܘܬܐ ܪܫܡܬܐ ܕܨܠܝܒܐ؟ ܐܢܐ ܒܬ ܐܬܢ ܩܕܡܝܬܐ ܠܓܘܘܒ ܕܬܪܝ، ܩܕ، ܝܥܢܝ ܬܚܡܢܝܬ̈ܐ ܕܐܢܫ̈ܐ ܬܫܥܝܬܢܝ̈ܐ ܝܢ historians ܝܢ مؤرخين ܦܪ̈ܝܫܐ ܦܪ̈ܝܫܐ ܝܢܐ. ܐܝܢܐ، ܝܥܢܝ ܚܕܟܡܐ ܒܬ ܚܙܝܬ ܒܠܟܐ ܒܬ ܐܡܪܝ ܒܫܢܬܐ ܕ230، 230 ܗܘܝܬܐ ܝܠܗ ܪܫܡܬܐ ܕܨܠܝܒܐ. ܚܕܟܡܐ ܒܬ ܐܡܪܝ ܡܢ ܒܬܪ ܨܠܝܒܐ ܦܝܫܠܗ ܡܫܝܚܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܩܕ ܗܝܓܗ ܟܪ̈ܣܛܝܢܐ ܦܝܫܝ ܗܘܘ ܝܕܝܥܐ ܒܢܝܫܢܩܐ ܕܢܘܢܐ. ܐܘܐ ܝܗܘܐ ܢܝܫܢܩܐ ܩܕ ܡܕܥܝ ܗܘܘ ܩܕ ܝܗܘܐ ܟܪܣܛܝܢܐ. ܘܐܢܐ ܓܘ ܪܘܡܐ ܨܠܝܐ ܝܘܢ ܚܕܟܡܐ ܕܘܟܢ̈ܐ ܐܠܬܚ ܕܩܕܡܬܐ ܕܡܫܝܚܝ̈ܐ، ܒܬ ܚܙܝܬ ܢܩܫܐ ܕܝܗܘܐ ܢܩܝܫܐ ܥܠ ܓܘܕܢ̈ܐ، ܚܙܝܬ ܗܘܐ ܗܡܫܐ ܢܝܫܢܩܐ ܕܢܘܢܐ ܝܗܘܐ، ܩܕ ܡܕܥܝ ܗܘܘ ܓܢܗ ܝܗܘܐ ܟܪܣܛܝܢܐ. ܘܚܕܟܡܐ ܓܗ̈ܐ ܒܠܟܐ ܐܘܦ ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܗ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܒܬ ܚܙܝܬ ܗܡܫܐ ܚܕ ܐܢܫܐ ܛܪܐ ܐܬܡܒܝܠ، ܐܝܢܐ ܒܪܚܨܐ ܐܬܡܒܝܠ ܡܘܬܒܐ ܚܕ ܢܝܫܢܩܐ ܕܢܘܢܐ، ܩܕ ܡܕܥ ܐܘܐ ܝܠܗ ܟܪܣܛܝܢܐ. ܝܥܢܝ، ܐܡܪܚ، Tertullian ܒܟܬܒܐ ܝܠܗ، ܒܐܡܪܐ ܝܠܗ ܨܠܝܒܐ ܟܐ ܪܫܡܚ ܥܠ ܩܨܢ ܓܘ ܟܠܗ ܓܘܓܝܬܢ ܝܘܡܝ̈ܐ. ܝܥܢܝ ܐܗܐ ممكن ܓܘ ܫܢܬܐ ܕ230 ܝܠܗ. ܐܡܪܚ، ܒܫܢܬܐ ܕ386، ܩܘܪܝܠܘܣ ܒܐܡܪܐ ܝܠܗ ܫܒܘܩ ܠܐ ܢܟܦܚ ܕܡܘܕܚ ܒܗܘ ܕܦܝܫܠܗ ܨܠܝܒܐ، ܫܒܘܩ ܨܠܝܒܐ ܗܘܐ ܚܬܡܐ ܕܝܢ، ܝܥܢܝ ܪܫܡܬܐ، ܪܫ ܐܟܠܬܢ ܘܫܬܝܬܢ ܘܒܥܕܢܐ ܕܚܕܪܝܬܢ ܘܒܥܕܢܐ ܕܕܡܟܬܢ. So ܡܨܢ ܐܡܪܢ ܒܠܟܐ ܓܘ ܕܪܐ ܕܬܠܬܐ، ܝܥܢܝ 200 ܘܠܥܠ، ܘܦܪܝܫܐܝܬ ܓܘ ܕܪܐ ܕܐܪܒܥܐ، 300، ܐܝܡܢ ܕܨܠܝܒܐ ܦܝܫܐ ܡܫܝܚܐ ܒܘܫ ܙܘܕܐ، ܗܝܓܗ ܢܝܫܢܩܐ ܦܝܫܠܗ ܡܫܝܚܐ ܘܡܘܦܠܚܐ ܐܝܟ ܪܫܡܬܐ ܕܨܠܝܒܐ ܩܐ ܟܪ̈ܣܛܝܢܐ. ܐܝܢܐ ܒܘܬ ܕܗܘ ܠܘܚܐ ܕܦܝܫܐ ܡܘܬܒܐ ܥܠ ܙܩܝܦܐ ܕܡܪܢ، ܐܡܪܚ، ܕܝܢܐ ܐܬܘܬ̈ܐ ܘܪܒܐ ܡܢܢ ܚܙܚ ܠܗ ܗܡܫܐ INRI، ܣܒܒ ܐܢ ܬܪܝ ܓܢܬ̈ܐ ܕܝܗܘܘ ܡܢ ܕܦܢܐ ܕܡܪܢ، ܚܕ ܡܢ ܝܡܝܢܐ ܘܚܕ ܡܢ ܣܡܠܐ، ܠܘܚܐ ܕܝܗܘܐ ܟܬܝܒܐ ܐܠܗ، ܟܬܝܒܐ ܩܕ ܐܢܝ ܓܢܒ̈ܐ ܝܢܐ، ܓܠܠܝ̈ܐ ܝܢܐ، ܩܛܝܠܐ ܝܢܐ، ܐܝܐ ܝܗܘܐ sentence ܕܝܗ، ܩܐ ܒܘܬ ܕܐܗܐ ܦܝܫ ܠܗܘܢ ܩܛܝܠܐ. ܐܝܢܐ ܩܐ ܡܫܝܚܐ ܗܝܟ ܡܢܕܝ ܠܝܬ ܗܘܐ، ܠܐ ܚܛܝܐ ܝܗܘܐ، ܠܐ ܩܛܝܠܐ ܝܗܘܐ، ܠܐ ܩܝܡܐ ܝܗܘܐ ܕܪܩܘܒܠ ܕܚܘܟܡܐ ܕܐܡܦܪܛܘܪܘܬܐ ܕܪܘܡܐ. ܩܝܣܐ ܕܡܪܢ، ܙܩܝܦܐ ܕܡܪܢ، ܐܚܟܝ ܚܕ ܠܘܚܐ ܦܝܫܐ ܝܗܘܐ ܡܘܬܒܐ، ܝܫܘܥ ܢܨܪܝܐ ܡܠܟܐ ܕܝܗܘܕܝ̈ܐ. ܘܒܐܢܝ ܐܬܘܬ̈ܐ ܕܠܬܝܢܝ ܝܢܐ ܝܢ English ܐܡܪܚ ܠܗܘܢ، I ܗܡܫܐ ܝܠܗ Ἰησούς، ܝܢ ܝܫܘܥ، N Ναζαρένος، ܢܨܪܝܐ، Rex ܡܠܟܐ، ܘI ܐܚܪܝܬܐ، Ἰουδܝܘܪܘܡ، ܝܘܕܝܘܪܘܡ، ܝܥܢܝ ܐܡܪܚ ܕܝܗܘܕܝ̈ܐ. So ܗܡܫܐ ܐܝܓܗ ܕܚܙܚ ܠܗܘܢ IN ܘRI ܗܡܫܐ ܝܠܗ ܩܕ ܝܫܘܥ ܢܨܪܝܐ ܡܥܢܝܘܗ ܡܠܟܐ ܕܝܗܘܕܝ̈ܐ. Jesus of Nazareth, King of the Jews. ܐܗܐ ܝܠܗ ܡܥܢܝܐ ܕܝܗ، ܐܢ ܐܬܘܬ̈ܐ. ܟܣܝ ܚܕ ܒܘܩܪܐ ܒܬ ܒܩܪܢ، ܩܕ ܗܡܫܐ ܗܘ ܒܘܩܪܐ ܝܬܐ ܠܒܠܐ ܕܪܒܐ ܡܢ ܐܢܫ̈ܐ، ܒܢܝ̈ ܥܡܢ. ܩܕ ܪܫܡܬܐ ܕܨܠܝܒܐ، ܐܝܟ ܕܝܢ ܐܡܪܚ، ܐܝܟ ܒܢܝ̈ ܡܠܬܢ ܥܕܬܢ، ܝܢ ܐܪܬܘܕܘܟܣܝ̈ܐ، ܟܐ ܪܫܡܝ ܩܕ ܟܐ ܬܠܬܐ ܨܒܥܬ̈ܐ ܟܐ ܡܚܝ ܠܪܫܐ، ܒܫܡܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܡܢ ܝܡܝܢܐ ܠܣܡܠܐ. ܘܩܬܘܠܝܩܝ̈ܐ ܪܫܡܝ ܐܝܕܐ ܦܬܝܚܬܐ ܘܡܚܕܝܢ ܗܐ، ܐܝܢܐ ܐܢܝ ܡܢ ܣܡܠܐ ܠܝܡܝܢܐ. ܐܘܐ ܒܘܩܪܐ ܪܒܐ ܐܢܫ̈ܐ ܒܩܪܝ ܠܗ ܟܣܝ. ܗܝܓܗ ܐܡܢܝ ܝܠܗ ܩܐ ܛܘܦܣܐ ܕܘܙ، ܘܩܡܘ ܐܚܢܢ ܟܐ ܪܫܡܚ ܗܕܟܐ ܘܩܬܘܠܝܩܝ̈ܐ ܪܫܡܝ ܡܢ ܣܡܠܐ ܠܝܡܝܢܐ؟ ܗܠܒܬ ܐܝܟ، ܝܥܢܝ، ܒܬܪ، ܝܥܢܝ، ܝܕܥ ܠܢ ܗܕܝܐ ܩܕ ܕܪܐ ܕܐܪܒܥܐ، ܝܥܢܝ 300 ܘܠܥܠ ܐܚܪܢܐ ܨܠܝܒܐ ܦܠܝܛ ܠܗ، ܦܝܫ ܠܗ ܡܫܝܚܐ، ܘܝܠܗ ܚܕ ܥܐܕܐ ܪܒܐ ܩܕ ܐܚܢܢ ܓܘ ܚܕ ܡܢ ܫܒܥܐ ܥܐܕ̈ܐ ܡܪܢܝܐ ܝܠܗ ܓܘ ܥܕܬܐ ܕܡܕܢܚܐ. ܝܕܥܬ ܐܢܐ ܒܬ ܐܡܪܢ، ܠܒܘܩܪܘܟ، ܕܘܙܘܬܐ ܐܢܐ ܝܢܐ ܟܠܗ فلسفات. ܝܥܢܝ، ܐܪܬܘܕܘܟܣܝ̈ܐ ܕܒܩ ܠܗܘܢ ܚܕܐ ܐܘܪܚܐ، ܘܩܬܘܠܝܩܝ̈ܐ ܕܒܩ ܠܗܘܢ ܚܕܐ ܐܘܪܚܐ ܐܚܪܬܐ. ܐܝܢܐ ܐܬܢ ܩܬܘܠܝܩܝ̈ܐ، ܕܘܙ، ܩܬܘܠܝܩܝ̈ܐ ܗܡܫܐ ܡܕܪܫܐ ܡܢ ܚܕ ܩܬܘܠܝܩܝܐ، ܝܥܢܝ Roman Catholic. ܗܡܫܐ ܒܚܣ ܒܚܡܫܐ ܨܒܥ̈ܐ ܟܐ ܪܫܡ. ܘܗܡܫܐ ܗܕܟܐ ܟܐ ܪܫܡ ܘܝܐܙܠ ܡܢ ܣܡܠܐ، left، ܩܐ right. ܡܥܢܝܐ ܡܘܕܝ ܝܠܗ؟ ܫܒܘܩ ܝܗܒܚ ܠܗ ܒܥܝܐ ܩܕ ܐܢܫ̈ܐ ܦܪܡܝ ܠܗ. ܒܚܡܫܐ ܨܒܥ̈ܐ ܕܟܐ ܪܫܡ ܩܬܘܠܝܩܝܐ، Catholic، ܚܕ ܕܝܠܗ Catholic، ܝܠܗ، ܝܥܢܝ ܡܥܢܝܘܗ ܝܠܗ ܚܡܫܐ ܒܪܝܢܬ̈ܐ ܕܡܫܝܚܐ، ܚܡܫܐ ܕܪ̈ܒܬܐ ܕܡܫܝܚܐ. ܐܡܪܚ ܬܪܝ ܝܢܐ ܒܙܡܪ̈ܐ ܓܘ ܐܩܠܗ ܘܓܘ ܐܝܕܗ، ܘܚܕ ܝܠܗ ܓܘ ܕܦܢܗ ܩܕ ܦܝܫ ܠܗ ܡܚܝܐ ܒܪܘܡܚܐ. So ܬܪܝ ܕܐܩܠܗ ܘܬܪܝ ܕܐܝܕܗ ܘܚܕ ܕܦܢܗ. ܩܐ ܒܘܬ ܕܐܗܐ ܗܡܫܐ ܟܐ ܪܫܡ ܒܚܡܫܐ ܨܒܥܬ̈ܐ. ܘܚܪܬܐ، ܚܫܬܐ ܕܡܢ ܝܡܝܢܐ ܠܣܡܠܐ، ܟܕ ܐܪܬܘܕܘܟܣܝܐ ܝܐܙܠ ܡܢ ܝܡܝܢܐ ܠܣܡܠܐ. ܐܗܐ ܐܝܬ ܠܗ ܚܕܟܡܐ ܐܡܪܚ ܢܘܗܪܐ ܕܓܢܗ، ܐܝܢܐ ܡܢ ܩܕܡ ܐܬܢ ܕܐܝܢ، ܓܘ ܩܬܘܠܝܩܝܐ ܒܥܝܢ ܡܢܕܪܫ ܡܙܝܕܢ ܐܡܪܢ، ܩܬܘܠܝܩܝܐ ܙܐ، ܐܘܦ ܩܫܐ ܕܝܗ، ܐܝܡܢ ܦܪܝܫܐܝܬ ܩܪܐ ܐܘܢܓܠܝܘܢ، ܪܫܡ ܨܠܝܒܐ ܥܠ ܩܨܗ. ܝܥܢܝ ܒܪܫܡܬܐ ܕܨܠܝܒܐ، ܝܥܢܝ ܡܕܘܥܐ ܝܠܗ ܩܕ ܟܐ ܗܡܢܚ ܒܐܘܢܓܠܝܘܢ، ܝܥܢܝ ܡܫܚܕܬܐ ܡܪܢܝܬܐ. ܚܪܬܐ ܡܢ ܩܕܡ ܩܪܝ ܠܗ ܐܘܢܓܠܝܘܢ، ܝܥܢܝ ܪܫܡ ܐܘܦ ܥܠ ܣܦܬ̈ܐ ܟܗܢܐ. ܝܥܢܝ ܗܡܘܢܐ ܝܠܗ ܩܕ ܡܪܢ ܓܪܓ ܗܡܙܡܢ̈ܐ ܕܝܗ ܦܝܫܝ ܡܘܟܪܙܐ ܒܦܘܡܐ ܕܟܗܢ̈ܐ، ܝܥܢܝ ܒܦܘܡܐ ܕܟܠܢ. ܚܪܬܐ، ܪܫܡܬܐ ܥܠ ܨܕܪܐ، ܡܥܢܝܐ ܕܝܗ ܟܣ ܚܕ ܩܬܘܠܝܩܝܐ ܝܠܗ ܓܪܓ ܡܝܩܪܚ ܠܗ ܗܡܙܡܢ ܕܐܠܗܐ ܓܘ ܠܒܘ̈ܬܢ. ܐܝܢܐ ܒܚܙܬ، ܝܥܢܝ، ܩܫܐ ܩܬܘܠܝܩܝܐ ܘܐܣܩܬ ܗܠ ܦܦܐ، ܗܡܫܐ ܒܬ ܪܫܡܝ ܨܠܝܒܐ ܥܠ ܦܪܨܘܦܗ، ܥܠ ܩܢܘܡܐ ܕܝܗ، ܒܐܙܠܝ ܡܢ ܣܡܠܐ ܠܝܡܝܢܐ. ܐܝܢܐ ܐܝܡܢ ܕܪܫܡ ܥܠ ܪܙܐ، ܟܐ ܪܫܡ ܠܗ ܕܘܙ ܐܝܟ ܕܝܢ، ܡܢ ܝܡܝܢܐ ܠܣܡܠܐ ܗܘܝܐ ܝܠܗ. ܝܕܥܬ ܝܥܢܝ ܒܐܘܪܚܐ ܣܒܒ ܐܚܢܢ ܡܕܒܚܐ ܗܡܫܐ ܝܡܝܢܐ ܕܝܗ ܝܠܗ ܠܐܟܐ، ܠܐ ܝܠܗ ܕܦܬܐ. ܘܥܠ ܒܘܪܟܐ ܘܥܠ ܟܠܗ ܗܡܫܐ ܡܢ ܝܡܝܢܐ ܠܣܡܠܐ. ܘܐܝܡܢ ܕܪܫܡ ܥܠ ܚܕ ܦܪܨܘܦܐ ܙܐ ܠܐ ܪܫܡ ܗܕܟܐ. ܐܙܠ ܗܕܟܐ ܪܫܡ. ܝܥܢܝ، ܝܠܗ، ܐܝܢܐ ܐܚܟܝ ܥܠ ܩܢܘܡܐ ܕܓܢܗ ܟܐ ܪܫܡܝ ܒܕܐܗܐ ܦܨܠܐ. So ܐܢܐ ܟܣ ܩܬܘܠܝܩܝ̈ܐ. ܐܪܬܘܕܘܟܣܝ̈ܐ، ܝܥܢܝ ܕܐܚܢܢ ܝܘܚ ܒܚܕ ܦܨܠܐ، ܚܕܐ ܟܠܦܬ ܕܡܣܦܝܢܘܝܬ̈ܐ ܫܩܝܠܐ ܝܘܚ ܡܢ ܐܪܬܘܕܘܟܣܝ̈ܐ، ܐܢܝ ܝܢܐ ܠܒܫܝܬܢ، ܟܗܢܢ ܒܕܩܢܐ ܝܢܐ، ܒܘܪܟܢ ܐܝܡܢ ܕܥܒܕܚ ܠܗ ܗܡܫܐ ܒܚܙܬ ܟܠܝܠܐ ܡܬܝ ܪܫ ܟܠܬܐ ܘܚܬܢܐ، ܐܝܡܢ ܕܡܥܡܕܚ، ܠܐ ܝܘܚ ܐܝܟ ܐܢܓܠܣܢܝ̈ܐ ܝܢ ܩܬܘܠܝܩܝ̈ܐ ܐܚܟܝ ܕܪܚ ܡܝܐ، ܬܠܬܐ ܓܗ̈ܐ ܛܡܫܚ ܠܗ ܓܘ ܡܝܐ، ܝܘܚ ܐܢܐ ܥܕܬܐ ܡܣܦܝܢܘܝܬ̈ܐ ܒܘܫ ܙܘܕܐ، ܐܝܢܐ ܕܐܪܬܘܕܘܟܣܝ̈ܐ. ܩܐ ܐܪܬܘܕܘܟܣܝ̈ܐ ܡܘ ܝܗܘܐ، ܐܝܡܢ ܕܪܫܐ ܡܢ ܨܠܝܒܐ، ܬܠܬܐ ܨܒܥܬ̈ܗ، ܘܬܪܝ ܟܐ ܗܘܝ ܡܘܬܒܐ ܓܘ ܠܟܬܐ ܕܐܝܕܗ. ܝܥܢܝ ܟܐ ܚܡܝ ܠܗܘܢ ܠܬܚܬ. So ܒܬܠܬܐ ܨܒܥܬ̈ܗ ܚܕ ܐܪܬܘܕܘܟܣܝܐ ܡܘ ܒܥܝ ܐܡܪ؟ ܘܗܠܒܬ ܐܢܐ ܒܥܝܢ ܐܡܪܢ ܩܕ ܐܝܡܢ ܕܐܡܪܢ ܐܪܬܘܕܘܟܣܝܐ، Orthodoxy، ܝܥܢܝ ܠܐ ܝܠܗ ܡܥܢܝܘܗ ܩܕ ܐܘܐ ܝܠܗ ܝܘܢܝܐ ܝܢ ܐܘܪܘܣܢܝܐ. Orthodoxy ܡܥܢܝܐ ܕܝܗ ܝܥܢܝ ܬܪܝܨܐ ܕܫܘܒܚܐ، ܝܥܢܝ الإيمان الصحيح. ܐܘܐ ܝܠܗ ܡܥܢܝܐ ܕܝܗ. ܗܝܓܗ ܬܠܬܐ ܨܒܥܬ̈ܗ ܒܥܒܕ ܠܗܘܢ ܗܕܟܐ ܘܬܪܝ ܓܘ ܐܝܕܗ ܡܘܬܒ ܠܗ. ܒܬܠܬܐ ܨܒܥܬ̈ܗ ܗܡܫܐ ܝܠܗ ܢܝܫܢܩܐ ܕܬܠܝܬܝܘܬܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ. ܒܬܪܝ ܝܠܗ ܛܘܦܣܐ ܕܬܪܝ ܟܝܢ̈ܐ، ܝܥܢܝ ܐܠܗܘܬܐ ܘܐܢܫܘܬܐ، ܘܠܟܬܐ ܕܐܝܕܗ ܝܠܗ ܝܥܢܝ ܩܕ ܡܫܝܚܐ ܒܐܢܫܘܬܗ ܨܠܐ ܠܗ ܥܠ ܐܪܥܐ. ܟܣ ܚܕ ܐܪܬܘܕܘܟܣܝܐ ܐܝܟ ܕܐܡܪܝ، ܐܝܐ ܝܠܗ ܡܥܢܝܐ ܕܝܗ. ܐܝܢܐ، ܘܗܠܒܬ ܐܪܬܘܕܘܟܣܝܐ ܐܝܡܢ ܕܪܫܡ، ܐܡܪܚ ܐܝܟ ܕܐܚܢܢ ܥܒܕܚ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܝܐܙܚ ܡܢ ܝܡܝܢܐ ܠܣܡܠܐ. ܩܡܘܕܝ ܝܡܝܢܐ؟ ܣܒܒ ܗܡܫܐ ܓܘ ܟܠܗ ܟܬܒܐ ܩܕܝܫܐ ܗܡܫܐ ܒܬ ܚܙܝܬ ܠܗ، ܒܐܡܪܐ ܝܠܗ ܩܐ ܛܘܦܣܐ ܓܘ ܡܙܡܘܪܐ ܕܕܘܝܕ، ܝܡܝܢܟ ܡܪܝܐ ܐܓܢ ܥܠܝ. ܝܡܝܢܘܟ ܝܐ ܡܪܝܐ ܡܫܪܝ ܠܗ ܥܠܝ. ܣܩ ܠܗ ܡܫܝܚܐ ܘܬܒ ܠܗ، ܠܐ ܐܡܝܪܗ ܡܢ ܣܡܠܐ، ܬܒ ܠܗ ܡܢ ܝܡܝܢܐ ܕܒܒܗ. ܐܘܦ ܓܘ قانون الإيمان، ܝܢ Nicene Creed ܝܐܡܪܚ ܠܗ، ܝܢ ܡܗܡܢܝܢܢ. ܣܩ ܠܗ ܬܒ ܠܗ ܡܢ ܝܡܝܢܐ ܕܒܒܗ. ܡܫܝܚܐ ܐܝܡܢ ܒܐܡܪܐ ܝܠܗ ܐܝܡܢ ܕܐܬܢ ܒܬ ܫܩܠܢ ܥܪ̈ܒܐ ܕܝܝ، ܐܝܟܐ ܒܬ ܡܬܢ ܠܗܘܢ؟ ܡܢ ܝܡܝܢܐ ܕܝܗ ܒܬ ܡܬܒ ܠܗܘܢ. ܐܚܢܢ ܐܝܟ ܐܦܣܩܘܦ̈ܐ ܥܠܠ ܐܝܡܢ ܕܥܒܕܚ ܣܝܡ ܐܝܕܐ، ܝܥܢܝ ܣܝܡ ܐܝܕܐ ܝܥܢܝ ܡܬܒܬܐ ܕܐܝܕܐ. ܐܝܡܢ ܕܥܒܕܚ ܣܝܡ ܐܝܕܐ ܕܚܕ ܫܡܫܐ، ܩܫܐ، ܐܦܣܩܘܦܐ، ܦܛܪܝܪܟܐ، ܗܝܟ ܥܕܢܐ ܠܐ ܡܬܚ ܟܦܠܐ ܕܝܢ، ܣܡܠܐ ܕܝܢ، ܗܡܫܐ ܝܡܝܢܐ ܕܝܢ. ܝܡܝܢܐ ܩܡܘܕܝ؟ ܣܒܒ ܝܡܝܢܐ ܗܡܫܐ ܝܠܗ ܟܗܢܘܬܐ. ܝܡܝܢܐ ܟܗܢܘܬܐ ܝܠܗ ܕܒܝܗܒܐ ܝܠܗ ܩܘܕܫܐ ܘأسرار، ܡܥܡܘܕܝܬܐ ܘܒܘܪܟܐ ܘܩܘܪܒܢܐ، ܒܝܗܒܐ ܝܠܗ ܩܐ ܣܡܠܐ ܕܝܠܗ ܛܘܦܣܐ ܕܥܠܡܐ. ܒܝܕܥܝܐ ܝܘܬ؟ So ܝܡܝܢܐ ܗܡܫܐ ܝܠܗ ܟܗܢܘܬܐ ܩܕ ܒܝܗܒܐ ܝܠܗ ܟܠܗ أسرار ܕܪ̈ܙܐ ܐܠܗܝ̈ܐ، ܒܝܗܒܐ ܝܠܗ ܩܐ ܥܠܡܐ ܕܝܠܗ ܡܢ ܣܡܠܐ. ܐܝܢܐ ܠܒܘܩܪܘܟ، ܘܐܘܐ ܝܠܗ ܚܕ ܒܘܩܪܐ ܪܒܐ ܨܦܝܝ، ܩܕ ܒܩܘܪܐ ܝܘܬ، ܒܬ ܐܡܪܬ ܐܡܢܐ ܝܠܗ ܕܘܙ، ܐܝܟ ܕܐܡܪܘܟ. ܝܥܢܝ ܪܫܡܢ ܗܕܟܐ، ܝܢ ܪܫܡܢ ܗܕܟܐ. ܐܢܐ ܩܐ ܕܝܝ، ܗܠܒܬ ܐܢܐ ܫܘܗܪܐ ܝܠܗ ܩܐ ܕܝܝ ܐܝܟ ܥܕܬܐ ܕܡܕܢܚܐ، ܐܝܟ ܥܒܕܐ ܓܘ ܥܕܬܐ ܕܡܕܢܚܐ، ܪܝܓܐ ܓܘ ܥܕܬܐ ܕܡܕܢܚܐ، ܩܕ ܐܢܐ ܒܬ، ܡܣܦܝܢܘܬܐ ܕܝܝ ܝܠܗ ܒܬ ܪܫܡܢ ܐܝܟ ܕܝܠܗ ܗܡܫܐ ܬܠܬܐ ܨܒܥܬ̈ܝ، ܘܗܡܫܐ ܒܠܟܐ ܝܠܗ ܥܕܢܐ ܩܕ ܐܡܪܚ ܠܗ ܙܐ، ܗܡܫܐ ܒܬܠܬܐ ܨܒܥܬ̈ܢ ܐܝܡܢ ܕܐܡܪܚ ܒܫܡܐ ܕܒܒܐ، ܝܬܚ ܠܪܫܢ. ܣܒܒ ܗܡܫܐ ܒܒܐ ܝܠܗ ܥܠܠ، ܝܕܥܬ، ܥܠܠ. ܐܦܢ ܠܝܬܢ ܓܘ جوهر ܝܢ ܓܘ ܟܝܢܐ ܦܘܪܫܢܝܐ. ܐܝܢܐ ܒܒܐ ܝܠܗ، ܘܚܪܬܐ ܨܠܚ ܠܟܣܢ، ܣܒܒ ܡܪܢ ܡܢ ܥܘܒܐ ܕܡܪܬܝ ܡܪܝܡ ܝܠܗ، ܝܬܚ ܡܢ ܝܡܝܢܢ، ܕܐܝܟ ܕܐܡܪܝ ܢܘܗܪܐ ܕܟܗܢܘܬܐ ܘܪܘܚܐ ܕܩܘܕܫܐ ܒܝܗܒܐ ܝܠܗ ܚܠܥܬ ܩܐ ܐܝܟ ܥܕܬܐ ܕܡܕܢܚܐ ܐܢܐ ܒܬ ܐܡܪܢ ܐܝܐ. ܩܬܘܠܝܩܝܐ ܐܝܡܢ ܒܪܫܡܐ ܝܠܗ، ܐܝܬ ܠܝ ܐܝܩܪܐ ܩܐ ܕܝܗ. ܐܢܐ ܠܐ ܡܨܢ ܐܡܪܢ ܗܝܟ ܥܕܢܐ ܕܝܝ ܕܘܙ ܝܠܗ ܝܢ ܕܐܘܢ ܕܘܙ ܝܠܗ. ܗܘ ܡܢܕܝ ܐܢܢܩܝܐ ܩܐ ܕܝܢ ܝܠܗ، ܐܚܢܢ ܐܝܟ ܟܪ̈ܣܛܝܢܐ ܠܐ ܕܒܩܚ ܕܐܟܝ ܪܫܡܚ. ܝܥܢܝ، ܡܢ ܟܠ ܐܝܩܪܝ، ܒܠܟܐ ܚܕܟܡܐ ܐܢܫ̈ܐ ܕܝܢ، ܝܥܢܝ ܐܢܐ ܒܫܢ̈ܐ ܕܝܢ ܗܘܝܐ، ܐܝܟ ܩܫܐ، ܘܐܝܟ ܫܡܫܐ، ܐܝܟ ܩܫܐ، ܘܐܝܟ ܐܦܣܩܘܦܐ، ܝܡܬܢ ܒܠܐ ܐܝܓܗ ܕܐܢܫ̈ܐ ܐܬܝ ܪܫܡܝ ܨܠܝܒܐ، ܪܒܐ ܡܢܝܗܝ ܡܣܟܢ̈ܐ ܗܕܟܐ ܒܥܒܕܝ. ܪܒܐ ܡܢܝܗܝ ܒܐܬܝ ܐܡܪܚ ܗܕܟܐ ܒܥܒܕܝ، ܗܕܟܐ ܒܥܒܕܝ. ܡܢ ܠܐ ܝܕܥܬܐ ܝܠܗ. ܐܝܢܐ ܐܠܗܐ ܠܐ ܕܒܩ ܠܗ ܐܠܗ، ܘܠܐ ܐܠܢ ܒܬ ܕܒܩ ܠܗ. ܐܠܗܐ ܠܐ ܒܥܐ، ܫܘܒܚܐ ܠܫܡܗ، ܩܕ ܚܝܚ بتقليد ܡܘܕܝ ܝܠܗ. ܗܠܒܬ ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܕܒܩܚ ܠܗ ܗܘ ܡܢܕܝ ܕܐܚܢܢ ܝܠܝܦܘܚ. ܐܝܢܐ ܐܠܗܐ ܒܥܐ ܐܡܪ ܩܐ ܕܝܢ، ܟܡܐ ܐܢܬ ܒܫܩܠܐ ܝܘܬ ܙܩܝܦܐ ܕܒܪܘܢܝ، ܦܘܪܡܝܐ ܝܘܬ ܐܝ ܙܩܝܦܘܬܐ ܕܒܪܘܢܝ، ܗܘ ܡܘܬܐ ܕܒܪܘܢܝ ܡܘܬܒܐ ܝܘܬ ܓܘ ܠܒܐ ܕܝܘܟ. ܐܢܐ ܠܐ ܝܠܗ ܐܢܢܩܝܬܐ ܩܐ ܕܝܝ ܪܫܡܢ ܠܗ ܗܕܟܐ، ܐܝܢܐ ܒܠܒܝ ܝܘܢ ܪܒܐ ܪܚܩܐ ܡܢ ܨܠܝܒܐ. ܪܒܐ ܪܚܩܐ ܝܘܢ ܡܢ ܙܩܝܦܘܬܐ، ܪܒܐ ܪܚܩܐ ܝܘܢ ܡܢ ܡܘܬܐ ܕܡܪܢ. ܩܐ ܒܘܬ ܕܐܗܐ ܐܚܢܢ ܠܐ ܓܫܩܚ، ܐܚܢܢ ܝܘܚ ܕܘܙ ܝܢ ܩܬܘܠܝܩܝ̈ܐ، ܐܝܬ ܠܢ ܫܘܠܐ. ܟܠ ܚܕ ܝܠܗ ܓܘ ܥܕܬܐ ܕܓܢܗ، ܪܫܡ ܐܝܟ ܕܥܕܬܐ ܕܓܢܗ ܡܘܠܦܬܐ ܝܠܗ. ܐܝܢܐ ܡܝܩܪܚ ܩܐ ܕܗܘ ܩܬܘܠܝܩܝܐ، ܗܝܟ ܥܕܢܐ ܐܝܡܢ ܕܓܫܩܚ ܩܐ ܩܬܘܠܝܩܝܐ ܪܫܡ ܠܗ ܡܢ ܣܡܠܐ ܠܝܡܝܢܐ، ܠܐ ܐܡܪܚ ܐܘܐ ܐܢܫܐ ܚܛܝ ܠܗ، ܝܢ ܚܠܛܐ ܝܠܗ ܥܒܕܐ. ܗܝܟ ܥܕܢܐ. ܐܗܐ ܠܐ ܝܠܗ ܕܝܢ. ܣܒܒ ܗܘ ܐܢܫܐ ܒܠܟܐ ܓܘ ܠܒܗ ܪܒܐ ܒܘܫ ܨܦܝܝ ܝܠܗ ܡܢܝ. ܝܕܥܬ؟ So ܐܚܢܢ ܒܥܝܚ ܡܫܝܚܐ ܗܘܐ ܥܡܝܪܐ ܓܘ ܠܒܘ̈ܬܢ. ܐܝܢܝ ܝܠܗ ܐܢܢܩܝܬܐ. ܡܘܬܐ ܕܡܪܢ ܗܘܐ ܥܡܝܪܐ ܓܘ ܠܒܘ̈ܬܢ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܫܪܝܐ ܝܠܗ ܓܘܢ ܒܝܫܘܥ ܡܫܝܚܐ. So ܐܝܢܝ ܝܠܗ ܐܢܢܩܝܬܐ ܩܐ ܕܝܢ. ܠܐ ܕܐܟܝ ܒܬ ܪܫܡܢ. ܐܝܢܐ ܐܝܟ ܥܕܬܐ ܕܡܕܢܚܐ ܠܐ. ܐܢܐ ܒܬ ܪܫܡܢ ܐܝܟ ܕܥܕܬܝ ܡܘܠܦܬܐ ܝܠܗ، ܘܐܘܐ ܝܠܗ ܐܝܟ ܕܐܡܝܪܝ ܫܘܗܪܐ ܩܐ ܕܝܝ. ܟܣܝ، ܡܢ ܒܬܪ ܕܐܢܐ ܟܠܗ ܢܘܗܪ̈ܐ ܕܝܗܒ ܠܘܟܘܢ ܒܣ ܕܨܠܝܒܐ ܘܡܫܟܚܬܐ ܕܨܠܝܒܐ ܘܩܡܘܕܝ ܣܓܕܚ ܠܨܠܝܒܐ، ܡܘܕܝ ܝܠܗ ܦܠܛܐ ܡܢ ܕܐܗܐ ܡܠܘܐܢ، ܝܥܢܝ خلاصة ܐܡܪܚ ܠܗ ܒܠܫܢܐ ܥܪܒܝ، ܩܕ ܝܠܦܚ ܡܢ ܕܐܘ ܡܢܕܝ ܕܐܕܝܘܡ ܫܡܥ ܠܢ ܡܢܘܟܘܢ؟ ܗܠܒܬ ܐܢܐ ܐܝܟ ܕܐܡܝܪܝ ܣܒܒ ܓܘ ܬܦܩܬܐ ܐܚܪܬܐ ܥܒܝܕ ܗܘܐ ܠܝ ܒܣ ܙܩܝܦܘܬܐ، ܐܕܝܘܡ ܗܡܙܘܡܐ ܝܘܢ ܒܣ ܨܠܝܒܐ. ܡܢܕܝ ܕܒܥܝܢ ܬܢܢ ܠܗ ܩܕ ܐܚܢܢ ܐܝܡܢ ܒܫܩܠܐ ܝܘܚ ܨܠܝܒܐ، ܩܕ ܫܡܥܢ̈ܢ ܟܠܢ ܝܕܥܝ، ܐܝܡܢ ܒܫܩܠܐ ܝܘܚ ܨܠܝܒܐ ܥܠ صدرܢ، ܝܢ ܐܡܪܚ ܓܫܘܩܐ ܝܘܚ ܐܠܗ ܝܢ ܒܐܬܝܐ ܝܘܚ ܓܘ ܥܕܬܐ، ܐܢ ܝܠܗ ܩܝܣܐ ܘܒܢܫܩܐ ܝܘܚ ܒܝܗ، ܐܢ ܝܠܗ ܦܪܙܠܐ ܝܢ ܕܗܒܐ ܒܢܫܩܐ ܝܘܚ ܒܝܗ. ܐܢܢܩܝܬܐ ܝܠܗ ܩܕ ܝܕܥܚ ܐܚܢܢ ܠܐ ܝܘܚ ܒܣܓܕܐ ܠܕܗܘ ܩܝܣܐ، ܐܠܐ ܒܣܓܕܐ ܝܘܚ ܠܕܗܘ ܕܦܝܫܠܗ ܡܚܝܐ ܥܠ ܕܗܘ ܩܝܣܐ، ܕܝܠܗ ܝܫܘܥ ܡܫܝܚܐ. ممكن ܚܕ ܐܢܫܐ ܒܬ ܐܡܪ، ܠܐ، ܨܠܝܒܐ ܝܗܘܐ أداة، ܝܗܘܐ ܥܠܬܐ، ܣܒܒ ܕܡܫܝܚܐ ܦܝܫܠܗ ܡܚܝܐ. ܩܡܘ ܐܚܬܘܢ ܒܣܓܕܐ ܝܬܘܢ؟ ܐܝܟ ܕܐܡܪܝ، ܚܕ ܐܢܫܐ ܦܝܫܠܗ ܩܛܝܠܐ ܒܚܕܐ ܣܟܝܢܬܐ، ܐܬܘܟ ܠܐ ܝܢܐ ܐܙܠܬ ܐܝ ܣܟܝܢܬܐ ܣܓܕܬ ܠܗ. ܚܣ ܠܝ ܩܕ ܡܕܡܝܚ ܠܗ ܐܗܐ ܡܢܕܝ. ܣܒܒ ܐܦܢ ܒܙܒܘܢܘܬܐ ܡܪܢ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܐܝܢܐ ܩܐ ܕܝܢ ܝܗܘܐ ܢܝܫܢܩܐ ܕܦܘܪܩܢܐ. So ܐܝܡܢ ܕܓܫܘܩܐ ܝܘܚ ܠܨܠܝܒܐ، ܗܡܫܐ ܐܚܢܢ ܒܕܝܪܐ ܝܘܚ، ܒܬܟܪܐ ܝܘܚ ܠܕܗܘ ܚܫܐ ܕܡܪܢ ܩܘܒܠ ܠܗ ܒܘܬ ܚܛܪ ܕܝܢ. ܘܝܕܥܬ ܗܡܫܐ ܩܐ ܛܘܦܣܐ، ܐܢ ܩܘܣܛܢܛܝܢܘܣ ܡܠܟܐ ܚܙܐ ܠܗ ܐܗܐ ܢܝܫܢܩܐ ܕܨܠܝܒܐ ܘܦܘܩܕܢܐ ܐܬܐ ܠܗ ܩܐ ܕܝܗ ܩܡ ܡܬܒ ܠܗ ܗܘܐ ܠܗ ܓܠܒܢܐ، ܟܡܐ ܒܘܫ ܙܘܕܐ ܐܚܢܢ. ܗܝܬܠܪ ܒܫܢ̈ܐ ܗܡܫܐ ܒܚܙܝܬ ܗܘܐ ܠܗ ܗܘ ܨܠܝܒܐ ܕܝܗܘܐ ܡܘܬܒܐ ܥܠ ܒܝܕܩ ܕܝܗ ܝܗܘܐ ܦܟܝܠܐ. ܝܥܢܝ ܐܡܪܝ ܗܘܐ ܩܕ ܗܝܟ ܥܕܢܐ ܠܐ ܡܕܪܣ ܠܗ ܗܠ ܐܝܓܗ ܕܟܠܗ ܕܘܢܝܐ ܫܩܠ ܠܗ. ܐܗܐ ܝܗܘܐ. So ܒܕܗܘ ܢܝܫܢܩܐ ܕܨܠܝܒܐ ܒܬ ܝܕܥܚ ܗܘܐ ܩܕ ܐܢܐ ܝܢܐ ܥܣܟܪ̈ܘܬܐ ܕܗܝܬܠܪ. ܒܡܬܝܬܐ ܕܨܠܝܒܐ ܓܘ ܨܕܪܢ ܓܪܓ ܠܐ ܢܟܦܚ ܒܝܗ، ܩܕ ܐܕܝܘܡ ܒܚܙܝܬ ܬܘܕܝܬ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܕܠܐ ܝܢܐ ܡܫܝܚܝ̈ܐ، ܒܬ ܚܙܝܬ ܠܗ ܡܘܬܒܐ ܠܗ ܗܝ ܨܘܪܬܐ ܓܘ ܐܬܡܒܝܠܗ، ܘܐܚܪܢܐ ܡܘܬܒܐ ܠܗ ܫܟܠܐ ܕܒܘܕܐ، ܘܐܚܪܢܐ ܦܠܢ ܡܢܕܝ، ܦܠܢ ܡܢܕܝ. ܐܝܢܐ ܐܚܢܢ ܐܝܟ ܟܪ̈ܣܛܝܢܐ ܒܢܟܦܐ ܝܘܚ ܡܬܚ ܠܗ ܨܠܝܒܐ ܕܝܠܗ ܢܝܫܢܩܐ ܕܦܘܪܩܢܢ، ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ، ܝܥܢܝ ܐܝܡܢ ܕܐܚܢܢ ܒܐܬܝܐ ܝܘܚ ܩܕ ܢܫܩܚ ܒܩܝܣܐ ܝܠܗ ܨܠܝܒܐ ܝܢ ܒܕܗܘ ܕܗܒܐ، ܐܚܢܢ ܒܚܙܝܐ ܝܘܚ المصلوب، the crucified. ܠܐ ܝܘܚ ܒܓܫܘܩܐ ܠcross، ܐܠܐ ܗܘ ܕܦܝܫܠܗ ܡܚܝܐ ܠܙܩܝܦܐ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܘܓܘ ܨܠܝܒܐ ܐܡܪܚ، ܐܚܢܢ، ܐܡܪܚ، ܒܬ ܚܙܝܬ ܦܪܝܫܐܝܬ ܐܝܟ ܐܪܬܘܕܘܟܣܝ̈ܐ، ܐܦܢ ܐܕܝܘܡ ܠܐ ܝܠܗ ܨܠܝܒܐ ܕܝܢ ܒܝܫܘ، ܐܝܢܐ ܒܬ ܚܙܝܬ ܐܝܬܠܢ ܬܠܬܐ ܓܠܘܠܝܬ̈ܐ ܗܘܝ ܥܠ ܨܠܝܒܐ. ܬܠܬܐ ܓܠܘܠܝܬ̈ܐ، ܠܥܠ ܘܠܬܚܬ ܘܝܡܝܢܐ ܘܣܡܠܐ، ܝܢܐ ܪܡܙܐ ܕ12 ܬܠܡܝ̈ܕܐ. ܐܝܐ ܝܠܗ ܡܥܢܝܐ ܕܝܗ. ܩܐ ܒܘܬ ܕܐܗܐ، ܝܥܢܝ ܐܢܢܩܝܬܐ ܝܠܗ ܩܕ ܐܚܢܢ ܓܫܩܚ ܘܗܡܢܚ ܩܕ ܒܨܠܝܒܐ ܕܡܪܢ ܕܝܘܚ ܓܫܘܩܐ ܐܠܗ، ܡܕܟܘܪܐ ܝܘܚ ܓܢܢ ܒܕܗܘ ܡܢܕܝ ܕܩܡ ܥܒܕ ܠܗ ܒܪܘܢܐ ܕܐܠܗܐ ܩܐ ܕܝܢ، ܒܕܗܝ ذبيحة ܕܝܗ، ܒܕܗܘ sacrifice ܕܩܡ ܥܒܕ ܠܗ ܒܘܬ ܚܛܪ ܕܦܘܪܩܢܢ. ܘܗܝܟ ܥܕܢܐ ܠܐ ܢܟܦܚ ܒܨܠܝܒܐ. ܗܝܟ ܥܕܢܐ، ܣܒܒ ܝܠܗ ܢܝܫܢܩܐ ܕܚܝܢ، ܢܝܫܢܩܐ ܕܦܘܪܩܢܢ ܝܠܗ. ܐܕܝܘܡ ܐܢܬ، ܐܢ ܝܘܬ ܚܕ ܐܢܫܐ ܕܐܝܬܠܘܟ ܚܕ جنسية ܕܐܘܣܬܪܠܝܐ، ܝܢ ܟܢܕܐ، ܝܢ ܐܡܪܝܟܐ، ܐܝܡܢ ܕܐܙܠܬ ܡܢ ܐܬܪܐ ܠܐܬܪܐ ܒܥܝܬ ܦܠܛܬ، ܗܝ جنسية ܕܝܘܟ ܡܙܒܘܛܐ ܝܠܗ ܩܕ ܐܢܬ ܡܢܝ ܝܘܬ، ܠܐ ܝܠܗ؟ ܐܝܢ ܒܐܡܪܐ ܝܠܗ ܐܢܬ ܡܢܝ ܝܘܬ، ܒܪܘܢܐ ܕܡܘܕܝ ܐܬܪܐ ܝܘܬ. ܐܚܢܢ ܨܠܝܒܐ ܕܝܘܚ ܛܥܝܢܗ ܥܠ ܨܕܪܢ ܗܕܝܐ، ܗܘ ܡܫܪܘܪܐ ܝܠܗ ܘܡܕܘܥܐ ܝܠܗ ܩܐ ܕܝܢ ܩܕ ܐܚܢܢ ܝܘܚ ܪ̈ܓܘܬܐ ܕܝܫܘܥ ܡܫܝܚܐ، ܘܗܕܝܐ ܛܥܝܢܐ ܝܘܚ ܨܠܝܒܐ ܕܝܗ ܓܘ ܨܕܪܢ، ܕܝܘܚ ܒܢܘܢ̈ܐ ܕܐܠܗܐ، ܐܝܟ ܕܐܡܝܪܗ ܩܐ ܕܝܢ ܡܪܢ، ܦܝܫܠܗ ܝܗܒܐ ܩܐ ܕܝܘܟܘܢ ܫܘܠܛܢܐ ܩܕ ܒܢܘܢ̈ܐ ܕܐܠܗܐ ܦܝܫܐ ܝܘܚ ܩܪܝܐ، ܐܢܝ ܕܗܘܡܢܐ ܝܢܐ ܒܡܪܢ ܝܫܘܥ ܡܫܝܚܐ، ܬܠܝܐ ܝܘܚ ܙܩܝܦܐ ܕܝܗ ܕܝܠܗ ܢܝܫܢܩܐ ܕܦܘܪܩܢܢ، ܘܐܝܬܠܢ ܗܝ جنسية ܒܨܠܝܒܐ ܕܡܪܢ ܕܝܠܗ ܢܝܫܢܩܐ ܕܗܝ جنسية ܕܝܘܚ ܫܩܝܠܗ، ܩܕ ܐܚܢܢ ܡܢ ܠܐܟܐ ܒܬ ܥܒܪܚ ܡܢ ܕܐܢܝ ܚܝ̈ܐ ܠܚܝ̈ܐ ܐܒܕܝܢܝ̈ܐ. So ܐܘܐ ܛܥܝܢܐ ܝܘܚ ܕܝܠܗ، ܩܡܘ ܢܚܦܢ ܒܨܠܝܒܐ؟ ܗܝܟ ܥܕܢܐ ܠܐ ܢܚܦܢ ܒܨܠܝܒܐ. ܐܢ ܡܪܐ ܕܝܝ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܝ، ܐܢܐ ܫܘܗܪܐ ܝܠܗ ܩܐ ܕܝܝ ܩܕ ܫܩܠܢ ܠܗ ܘܡܬܢ ܠܗ ܓܘ ܨܕܪܝ ܘܡܬܢ ܠܗ ܓܘ ܠܒܝ ܘܬܚܡܢܢ، تأمل ܥܒܕܢ ܒܝܗ، ܟܡܐ ܡܪܐ ܕܐܗܐ ܨܠܝܒܐ ܩܒܝܠܐ ܝܠܗ ܟܕ ܐܢܐ ܚܛܝܐ ܝܘܢ، ܐܝܢܐ ܗܘ ܕܠܐ ܚܛܝܬܐ ܟܡܐ ܩܒܝܠܐ ܝܠܗ ܒܘܬ ܚܛܪ ܕܝܝ ܩܕ ܝܗܒܠ ܩܐ ܕܝܝ ܚܝ̈ܐ ܐܒܕܝܢܝ̈ܐ. ܗܠܒܬ ܒܬ ܚܙܝܬ ܚܕܟܡܐ ܐܢܫ̈ܐ ܥܠ ܐܝܕܝܗܝ ܡܚܝܘܢܐ، ܚܕܟܡܐ ܐܢܫ̈ܐ ܡܢ ܐܦܪܝܩܝܐ ܓܘ ܩܨܝܗܝ ܟܐ ܢܩܪܝ ܠܗ ܨܠܝܒܐ، ܟܕ ܝܢܐ ܪܒܐ ܟܪܣܛܝܢܘܬܐ ܡܚܙܘܝܐ ܩܕ ܗܝܟ ܥܕܢܐ ܠܐ ܡܨܬ ܫܩܠܬ ܠܗ ܚܕ tattoo ܒܝܕ ܓܘ ܪܫܗ، ܪܒܐ ܟܪܣܛܝܢܘܬܐ ܚܝܠܢܬܐ ܝܠܗ. ܐܢܐ ܠܐ ܡܩܘܝܢ ܠܕܐܝܢ، ܣܒܒ ܐܢܐ ܠܐ ܗܡܢܢ ܩܕ ܝܠܗ ܕܘܙ ܐܘܦ ܦܓܪܢ ܐܝܡܢ ܕܟܠܗ tattoo ܥܒܕܘܚ، ܣܒܒ ܝܠܗ ܚܕ ܡܢܕܝ ܕܪܩܘܒܠ، ܣܒܒ ܦܓܪܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܠܐ ܗܘܝܐ ܡܢ ܐܝܕܝ ܘܗܠ ܩܕܠܝ ܘܐܩܠܬ̈ܐ ܐܢܫ̈ܐ ܟܠܗ ܥܒܕ ܠܗܘܢ tattoos. ܘܚܕܟܡܐ ܡܢ tattoos ܕܝܢܐ ܥܒܕܐ، ܐܦܢ ܠܐ ܝܠܗ ܡܠܘܐܐ ܕܝܢ، ܒܠܟܐ ܚܕ ܥܕܢܐ ܒܬ ܗܡܙܡܚ ܒܣܗ. ܐܢܝ tattoos ܪܒܐ ܡܢܝܗܝ ܝܢܐ ܫܟܠܐ ܦܪܝܫܐ ܦܪܝܫܐ. ܝܕܥܬ؟ So ܐܚܢܢ ܨܠܝܒܐ ܝܠܗ ܓܘ ܨܕܪܢ ܘܝܠܗ ܓܘ ܠܒܐ ܕܝܢ. ܩܐ ܒܘܬ ܕܐܗܐ ܝܠܗ ܠܐ ܢܚܦܚ ܒܝܗ ܘܗܡܘܢܐ ܝܘܚ ܒܝܗ، ܘܐܘܐ ܝܠܗ ܢܝܫܢܩܐ ܕܦܘܪܩܢܐ ܩܐ ܕܝܢ، ܘܠܐ ܡܢܫܝܚ ܩܕ ܐܘܦ ܡܪܢ ܓܘ ܗܡܙܡܢܗ، ܓܘ ܟܬܒܐ ܩܕܝܫܐ، ܓܘ ܡܬܝ 24 ܘܠܘܩܐ 13، ܡܚܠܝܬܐ، ܡܪܩܘܣ 13 ܘܠܘܩܐ 21، ܒܬ ܚܙܚ ܩܕ ܡܫܝܚܐ ܗܡܙܘܡܐ ܝܠܗ ܒܣ ܐܬܝܬܗ ܕܬܪܝ، ܚܘܬܡܐ ܕܥܠܡܐ، ܦܪܩܬܐ ܕܕܘܢܝܐ، end of the world. So ܓܘ ܕܐܝܢ ܒܐܡܪܐ ܝܠܗ ܫܡܫܐ ܒܬ ܚܫܟܢܐ ܘܣܗܪܐ ܒܬ ܬܠܩ، ܟܘܟܒ̈ܐ ܒܬ ܢܛܪܝ ܡܢ ܫܡܝܐ، ܒܐܡܪܐ ܝܠܗ ܗܝܓܗ ܒܬ ܦܐܫ ܚܙܝܐ ܢܝܫܢܩܐ ܕܒܪܘܢܐ ܕܐܢܫܐ. علامة ابن الإنسان. The sign of the Son of Man. ܡܢܝ ܝܠܗ ܐܗܐ؟ ܡܘܕܝ ܝܠܗ علامة ابن الإنسان؟ ܡܓܪ ܫܒܘܩ ܡܢ ܨܠܝܒܐ ܡܪܢܝܐ. ܐܝܟ ܐܒܗ̈ܬܢ ܦܫܘܩܐ ܝܢܐ، ܩܕ ܚܫܟܐ ܒܬ ܗܘܐ ܐܝܢܐ ܨܠܝܒܐ ܒܬ ܙܪܩ ܗܘ ܩܕܡܝܐ. ܩܕܡܝܬܐ ܒܬ ܐܬܐ ܢܝܫܢܩܐ ܕܒܪܘܢܐ ܕܐܠܗܐ، ܚܪܬܐ ܒܪܘܢܐ ܕܐܠܗܐ ܒܬ ܐܬܐ ܒܓܢܗ ܩܐ ܕܝܘܢ. So، ܒܘܬ ܕܐܗܐ ܒܥܝܢ ܐܢܐ ܡܢܕܝܢ̈ܐ ܡܢܗܪܢ ܗܘܐ ܠܗܘܢ ܩܐ ܐܢܫ̈ܐ ܕܝܢ ܒܙܒܘܢܘܬܐ ܕܝܝ، ܩܕ ܗܘܝ ܗܡܫܐ ܩܐ ܝܕܥܬܢ ܩܐ ܝܘܠܦܢܐ ܕܟܠܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ ܒܘܬ ܕܐܗܐ ܢܚܡܢܬܐ ܡܢ ܚܣܝܘܬܘܟܘܢ، ܩܕ ܡܢܕܪܫ ܝܗܒܠܘܟܘܢ ܡܢ ܥܕܢܘܟܘܢ ܩܐ ܡܪܝܣܐ ܕܐܗܐ ܡܠܘܐܐ، ܕܒܗܝܒܝ ܝܘܢ ܩܕ ܒܬ ܗܘܐ ܪܒܐ ܗܝܪܢܐ ܩܐ ܟܠܢ. ܓܫܩܢ̈ܐ ܡܘܚܒ̈ܐ، ܗܠ ܕܚܙܚ ܠܘܟܘܢ ܓܘ ܚܕ ܡܠܘܐܐ ܚܕܬܐ، ܫܒܩܚ ܠܘܟܘܢ ܬܚܘܬ ܢܛܝܪܘܬܐ ܕܨܠܝܒܐ ܩܕܝܫܐ. ܦܘܫܘܢ ܒܫܝܢܐ. ܦܪܩܐ ܪܒܐ ܕܦܪܩ ܥܕܬܗ ܒܨܠܝܒܘܬܗ، ܒܨܠܝܒܘܬܗ، ܦܪܘܩ ܚܛܝܘܬ ܒܝܘܡܐ.